ဒီအနာကြီးတံမိုးကြီးတယ်ဘုရားတို့
ကလေးကြီးကြီးတဲ့ခါကျတော့အဲမတန်ချမ်းသာကြွားရတဲ့တစ်ထည်သမီးဒီမဟာရကသမီးကြီးကြတော့အဲ့ဒီနှစ်ရက်တစ်ဖက်တစ်ဖက်ကိုတကယ်လူငါးထင်းတောင်ခင်းစားတာဥပမာနော်မှန်ပါဗျာအဲ့ဒါကြောင့်တရားတိုက်တဲ့ခါကျတော့နှစ်ရက်ဆရာယူသွားလွယ်လွယ်လေးရဟုတ်လားအဲ့ဒီဟာဘာကြောင့်လဲဆိုတော့အဲမတန်လာပြီးသားပြည့်စုံတစ်ခုကိုကြွားပြီးတော့တန်ခါခင်းရအဲ့ဒါဘုရားကမလုပ်ကြနဲ့တဲ့အဲ့ဒါမ
အဲ့ဒီလိုဒီတန်ခါသူမှုနာမလူရည်လားလို့မလိုလားမလိုဘူးအဲ့ဒီဘက်ကအောက်ရှင်းလာလဲနှာခေါင်းဟုတ်လားအဲ့ဒီနှာခေါင်းကတော့ဘာဖြစ်လဲနှာခေါင်းကအသက်ရှူတယ်အသက်ရှူတယ်ဆိုတော့အာနာပါနလုပ်ငန်းမဟုတ်ဘူးလားဟုတ်ပါဘူးဟုတ်ပါဘူးဟာအာနာပါနလုပ်ငန်းဆိုတာအသက်ရှူတယ်အသက်ရှူတယ်ဆိုတာဒီသတ္တဝါမကြည့်အောင်ထိမ့်သိမ့်ထားတဲ့ခန္ဓာကိုယ်ကြီးတစ်ခုလုံးကိုအုတ်ချုပ်ထိမ့်သိမ့်လို့ထားတဲ့ဇီဝတုံတွေခေါ်တယ်ဟုတ်လားအသက်မမအဲ့ဒီအာနာပါနာလေးလုပ်ဖို့အတွက်နှာခေါင်းလေလို့ဦးလုံးတို့ဒီမျက်လုံးနှစ်ခုကြားကနေအောက်ဆင်းတာဟုတ်လားမမပါဗျာအဲ့ဒီနှာခေါင်းလေပဲဒီဦးလုံးတို့ဗမာပြည်တော့မရှိဘူးကာယတူကြတော့အဲ့ဒီနှာခေါင်းနဲ့တန်တာရှင်နေတယ်ဦးလုံးမမြင်ဘူးလားမြင်ဘူးလားအဲ့ကရမကြီးတွေမြင်နှာခေါင်းတစ်ဖက်တစ်ချက်စီဖောက်ဟာဒီကထိုက်ကြတဲ့ကနှစ်တန်ကြီးနှစ်တန်ကြီးလေးနဲ့တတ်ထားရည်လေဟုတ်လားမမပါဗျာအဲ့ဒါပါလေဆိုတော့နှာခေါင်းရွားပြီးတော့တကယ်မဟုတ်ကဟုတ်ကအမတလာပြီးသားပြီးစီသွားပြီးတော့တန်ခါရှင်တော့ကပြည့်တော့နော်မှန်ပါဗျာအဲဒီတော့ဦးလေးတို့လူစုမှာဒီနှာခေါင်းကဘာလုပ်ကလေးဆိုတော့အသက်ရှူတယ်ဟုတ်လားဂန္ဓာယုံနဲ့ပြင်းပကမိကပါလေဂန္ဓာဟုတ်လားမှန်ပါဗျာအဲဒါဂန္ဓာယုံရှင်ရှင်နဲ့ဥပမောင်တို့လူစုအသက်ရှင်မှာလားမရှင်ပါဘူးဟာမရှင်ဘူးအမှန်ကလူရှင်ရှင်အသက်ရှင်ဟုတ်လားမှန်ပါဗျာအဲဒီရှင်ရတာလို့ရှင်ရှင်လေအမဒာကြီးပုတ်သေးတဲ့အနံ့ရရဲ့နှာခေါင်းပုတ်ရှင်နေလို့တဲ့အနံ့လေးနာလာရဲ့နှာခေါင်းဖွင့်ပြီးတော့တကယ်တဲ့လိုက်ရှူလိုက်တယ်ဆိုတော့ဒီလိုရှူလို့ပါကနှာခေါင်းရဲ့လုံငန်းဟုတ်တယ်လားဟုတ်ပါဘူးမဟုတ်ဘူးနှာခေါင်းရဲ့လုံငန်းဟာသိကြည့်ကြကြတကယ်မှတ်ထားဖို့ကဘာလဲအာနာပါနဆိုတဲ့ထွက်တဲ့ဝင်တဲ့ရှူဖို့ထုတ်ဖို့နှာခေါင်းရဲ့ပဓာနလုံငန်းဒါပဲဒီလိုများသွားမဆုံးတဲ့သုံးရလကအဲ့ဒါအပူလေဟုတ်လားမှန်ပါဗျာအလုပ်လို့လို့ရင်ကျင်းရတယ်ဟုတ်တယ်မလားတကားဥပမာမှန်ပါဗျာအခုအိမ်နဲ့ရားနဲ့လူရတဲ့လူတွေမှာကိုယ်ဆိုင်ရဆိုင်ရအလုပ်တွေရှိတယ်မလားလေလုပ်တဲ့လူကလုပ်ခုံကြောင်းနဲ့လူကရောင်းအဲ့ဒါအပူလုပ်လာရရင်ခန္ဓာကိုယ်မထိပ်ပါဘူးလားထိပ်လိုက်ပါအဲ့လိုပဲနှာခေါင်းနဲ့ပဲမင်းတို့လူတို့အသက်ရှင်ရုံကရိုးရဲပြီးတော့ရစ်ပြင်းကြောက်တော့တဲ့ဟာတွေမလုပ်ကြနဲ့နှာခေါင်းနဲ့ဟုတ်လားမှန်ပါဗျာအဲ့ဒါနှာခေါင်းကတာတာရှင်မို့ယူနေရတယ်မလုပ်ပါဘူးဟာဒီခရိယာမျိုးပြောမယ်ဆိုရင်တော့ဘုရားရှင်ပြလိုက်တဲ့နှာခေါင်းကြီးအလှတယ်မို့လားလို့မှန်ပါဗျာဟုတ်လားဦးဇင်းတို့ဗုဒ္ဓဘာသာအဆုံးနဲ့ပြောရရင်အမေဝါနင်းလေးကမိဘကပြလိုက်တဲ့နှာခေါင်းလေးဟာဦးဇင်းတို့လက်ထက်ကျမှာသူ့လူကြီးကလုံးကြီးနေတာမလို့ပါမလို့ဟုတ်မလားနှစ်ခုစားတယ်ပါအဲ့ဒါဒီဒီနဲ့ဆန်းကျင်ဘက်ဖြစ်တဲ့ဂန္ဓာယုံအဲ့ဒီဂန္ဓာယုံကိုကိုကခွဲပြီးတော့ဂန္ဓာယုံဆိုတာလည်းဘာလဲဆိုတော့အနတ်ထွက်စေတတ်တဲ့ပစ္စည်းကြီးမမအပြင်ဒီလူတို့ဟောလာကနာခါတုံးလို့စတယ်ချင်းအဲ့ဒါဟိုးကြိုင်တော့အနတ်နေထွက်စီတတ်တယ်ဒီပတောက်ကြီးတို့ဘာလို့ကရမဲတို့စတယ်ချင်းအဲ့ဒါတွေကဒီနှာခေါင်းကတည်းကကိုယ်ကလုပ်ပြီးတဲ့ပစ္စည်းမဟုတ်လားဟုတ်ပါဆောဒီနှာခေါင်းကတည်းကသူကဒါလေးကိုရှင်းရမှာသိကြပြီးရမဟုတ်ဘူးအမှန်ကတော့လေသနာကလေးရှင်းနေရရင်နှာခေါင်းရဲ့ကိစ္စဥပမာနဲ့လူလားရဲ့ကိစ္စမပြီးဘူးလားပြည့်စုံပါဗျာပြည့်စုံတယ်အဲ့ဒါခွန်တွေရရာလုတ်ပြီးတော့မရှိရင်ရနဲ့တဲ့ဘုရားကဟုတ်လားမှန်ပါဗျာလူလူဘာမှပတ်သက်တဲ့များမှမကုန်တဲ့ကိစ္စအသက်ရှင်တဲ့ကိစ္စလားဟုတ်လားမှန်ပါဗျာလူတွေအသက်ရှင်တဲ့ကိစ္စဆိုတာအင်းနာသူ့ဘက်ကကိုကြခံပြီးမှအသက်ရှင်မဲ့ချိုးနေတာမဟုတ်ဘူးအဲ့ဒါလွဲနေတာဥပမာလို့နှာခေါင်းကရှိတဲ့လူဟာဘုံညာသွားရှိရှိအလကားရတယ်မဟုတ်ဘူးလားရပါဗျာဆက်ရမ်းပြရသေးလားပြရမှာမပြရဘူးအဲ့ဒီပတ်စံမပေးရတဲ့လူဟာငါတို့ရဲ့အသက်ပဲဆိုတာကိုသဘောကျရလားမှန်ပါကျပါဗျာအဲ့ဒီရန်ကုန်တို့ကြီးသွားပြီးတော့တကယ်တိုက်ဆိုင်ကြီးတွေကပိုက်တာပို့ပြီးတော့ဝယ်ယူရတဲ့ပစ္စည်းမှအသက်ရှင်တာမဟုတ်ဘူးအမှားဥစဉ်တွေ့ကြည့်တဲ့အခါကျတော့ပတ်စံကဗျာမှမကုန်နဲ့လေကွင်းတွေကဖြတ်တိုက်လာတဲ့လူကလေးဟာလေကောင်းလေတန်းကလေးဟာဒါကဥပမောင်းလို့ညတကောအားလုံးတော့တက်ရှိတတ်တော်ဟာဒီပို့နေတဲ့အသက်ဆိုတာသူပဲ
အဲ့တော့နှာခေါင်းကအရေးကြီးလားကြီးလားဟာနှာခေါင်းအရေးကြီးလားလေခုနကတော့အပေါ်နှားကပြည့်စုံတစ်ခုရှိတယ်နားရဲ့ဟုတ်လားမှန်ပါအဲ့ဒီမျက်စိရဲ့မနည်းကဟုတ်တယ်မျက်စိဟုတ်လားမှန်ပါဗျာအဲ့သူတို့ကအပေါ်နှားကနေပြီးတော့သူတို့ကမြင့်မြတ်တဲ့အလုပ်ကိုလည်းလုပ်ပါရဲ့မကောင်းမှုအကုသို့ဒုစရိုက်တော့လေသူတို့မကြည့်လို့နိုင်ဘူးဆိုတာအဓိပ္ပာယ်ရှိပါရဲ့ဒါရရင်ဥပမာအစရှိသောသက်ရှိသတ္တဝါများအသက်ရှင်ပြီးတော့နေလို့အတွက်ကြတော့မျက်လုံးနဲ့နှစ်ယောက်ကဘာကူညီပြီးလဲမပေးနိုင်ပါဘူးမပေးဘူးမျက်လုံးနှစ်ဖက်ပြက်နေတဲ့လူတွေ့ဘူးလေမလားလူပါအသက်ရှင်လို့မယ်ဟုတ်မလားမှန်ပါကြားလို့တောက်လို့သွားလို့ဒါလို့ပဲမလားမှန်ပါဗျာနားလုံးဝမကြားတဲ့လူတွေမြင်ဘူးလေမလားမြင်ပါဘူးအဲနားမလုံးဝမကြားလို့မယ်လို့နှာခေါင်းရှိနေလေအဲ့ဒီမသိဘူးဟုတ်လားမှန်ပါအာလူဒီလောကလူဘဝရဲ့ဒုက္ခချမ်းသာကိုခံစားနိုင်နေတယ်ဟုတ်လားမှန်ပါအဲ့ဒီတော့နှာခေါင်းဟာဒီအာနာပါနဆိုတဲ့ထွက်သက်ဝင်သက်ကိစ္စလို့ဟုအတွေ့အမတအရေးကြီးတယ်အမတအချက်ပါအချက်ပိုင်ရဲ့အင်္ဂါတရားဆိုတာသိဘူးလားသိပါဗျာအဲ့ဒီကြတော့တရားရှင်လေးလားမရှင်ပါဘူးမရှင်ဘူးဟုတ်လားဒီလိုတော့ဘာမှတော့လုံးဝကိုမရှင်တော့ဘူးဟုတ်မလားအဲ့ကလာကလာမများတော့ရှင်သေးတယ်ဥပမာဟာလားနှာခေါင်းလေးဖောက်ပြီးတော့လေမှန်ပါဗျာအဲဒီမှာရှင်လေးနဲ့အဲ့ရှင်ရှင်သေးလေးအဖျားကရှင်လေးနဲ့အမေအေရမကလာမကြီးကြီးများကြတော့ဟုတ်လားမှန်ပါဗျာအဲ့ကနှာခေါင်းကရှင်လို့လိုက်လာဒီတော့နှာခေါင်းကဟာဦးလို့သေချာကြီးရဲ့ခါကြတော့ဒီဥပမာလို့စားတယ်ပြီးတယ်ပြည်မှုမှာပေါ့ဒီနှာခေါင်းနဲ့ရှားရဲ့ကူရဲ့ဆိုတာဒီကာမဂုဏ်ခံစားဖို့တက်တက်ဖြစ်တယ်ဘာသာတူငါသိဘူးလို့ဆိုတာကြားလို့မလားမှန်ပါကြားဘူးဟမ်ကြားဘူးအလဲကုန်စားလို့ရတဲ့အကြောင်းသာပြောတာနော်မှန်ပါဗျသိစေမဟုတ်ချာကတော့ကဒီနှာခေါင်းရဲ့ကိစ္စဟာကာမဂုဏ်ခံစားဖို့လားဘုမဟုတ်သတ္တဝါအသက်ရှင်ဖို့လားဆိုတာခွဲခြားပြီးတော့ကြည့်တော့ရမှာဟုတ်လားဥပမာမှန်ပါဗျာအဲ့ဒီခွဲခြားပြီးတော့ကြည့်တော့လို့ခွဲခြားပြီးတော့သိမြင်လာရင်အဲ့ဒီလူဟာသမာဓိရှိဉာဏ်နဲ့အမှန်ပေါက်တယ်ဟုတ်လားမှန်ပါဗျာအမှန်မြင်လာလိမ့်မယ်အဲ့တော့အမှားပြည်ဒီနှာခေါင်းဆိုတဲ့ကိစ္စဟာအရေးကြီးတဲ့အင်္ဂါတရားပဲသူသူကလာနေပြီးတော့ပြုတ်ထားလိုက်ရင်ပြန်နေပါမယ်သိပါဗျာအဲ့တတ္တဝါအသက်ရှင်မှုကမလွယ်ဘူးဟုတ်မလားမှန်ပါအဲ့ဒီမလွယ်တဲ့အတွက်ဒီလိုအမှန်အရေးကြီးတဲ့အင်္ဂါလို့ခုခေတ်ပေါ်ဒီဘာခေါ်လဲ physical science ခေါ်တယ်။ယုပပိဒသိပ္ပံပညာရများကဒီနှာခေါင်းကအမှန်အရေးကြီးတယ်။အဲ့ဒီနှာခေါင်းကအရေးကြီးတာတယ်မဟုတ်နှာခေါင်းကရှင်တဲ့လူနဲ့အရေးကြီးတာတယ်။ဒါကြောင့်ဟိုကျောင်းဒီပါဒီမှာကလေးတွေသိနေတာကြားဘူးတယ်မလားလို့တန်ရှင်းတော်လေးကိုရှင်းရမယ်တဲ့ဟုတ်လားမှန်ပါဗျ။အဲ့ဒါပါလဲဆိုတော့တန်ရှင်းတော်လေးဆိုတာကအဲ့ဒီအပုပ်အသူဟုတ်လားအညောအကင်းဘာမှမပါဘဲနဲ့သန့်ရှင်းစင်ကြဲတဲ့ဒီလေတော်တွေကဖြစ်သေးသူမျိုးယူကန်းတွေကဖြစ်သေးသူမျိုးတောကြီးတောင်ကြီးတွေကဖြစ်သေးအဲဒီလိုတိုက်ခတ်ဖြတ်ပြီးတော့လာတဲ့လူကလေးများရှူလိုက်ရတော့ဒီအမတန်ဝေးကွာလာတဲ့ခရီးသေးကိုတွားပြီးတော့နေရတဲ့ခရီးသူကြီးများဟာအမတန်သေးမြတဲ့လူကလေးများရှူလိုက်ရတဲ့ခါကျတော့အမောပြေပါလားဟုတ်လားမှန်ပါအဲဒီလိုပဲမိမိရဲ့ခန္ဓာကိုယ်မှာရှိတဲ့ပစ္စည်းတွေရဲ့အကုန်လူကြီးရဝဒနာအကုန်းကလိုရပြီးတော့ဒီမိတွေအပြင်အမေမိဘကသင်ပေးလို့ဖြစ်စီဟုတ်လားမှန်ပါဘုမုံဝီယိုးဗလာလုံလို့သူချင်းထုံတာအလားအယလုတ်တဲ့အလုတ်ဖြစ်စီဘုမုံသူများလုတ်တာအတုခိုးပြီးတော့လုတ်တဲ့အလုတ်ဖြစ်စီအဲ့ဒီဘေးဘေးကအလုတ်တွေကိုထွက်လို့ရင်အဲ့ဒါဒုက္ခပဲနှာခေါင်းဟာသူရဲ့ဗဒနာလုံငန်းကိုအခုဥပမာကြည့်ဦးမလားကြည့်ပါစေအသက်ရှင်မှုအာနာပါနာဆိုတဲ့ရှင်ထုတ်လုံငန်းကိုလုပ်ဖို့အတွက်ဗဒနာကရိယာကြီးတစ်ခုပဲလို့ဟုတ်မလားမှန်ပါဗျာသူ့ဥဒါသာရှင်မှုမလိုဘူးဆိုတာသိဟုတ်မလားမှန်ပါဗျာအဲဒီတော့သူ့တန်သာရှင်မှုမလိုရင်အပြင်ဘက်ကသူရှူတဲ့ပစ္စည်းကိုသူကတန်သာရှင်မှုလိုရလားမလိုပါဘူးမလိုဘူးမူမာလေးကြိုင်မာလေးဘာမာလေးညာမာလေးပြည့်စစ်ပြီးတာလုပ်တဲ့ရေမူမာလေးဘာလေးညာလေးစသည်ဖြင့်ဒါတွေလိုက်ယူရလို့ရလားမလိုပါဘူးမလိုဘူးဟုတ်လားမအောင်မလိုလဲဆိုတော့အမေဝန်တင်းကဆင်းလိုက်ပြီနဲ့တပြိုင်နဲ့အင်မတန်သာရှင်းစင်ကြယ်တော့ကဘာကြီးမျိုးကြီးရှူလာတဲ့နှာခေါင်းလေးဟာဘယ်နဲ့ကြည့်အောင်ကြည့်ပြီးမှတယ်မဟုတ်တာတွေနဲ့ရောပြီးတော့ဒီလို
อันนั้นอัตตะดิอันนี้นี่แหละสับพี่แล้วไอ้นี่หาชูชินลายาล่ะเนี่ยเลโลเลก็ล้วยลายมวยลายไปสิจ่ายนาไปสิบาไปสิเสร็จสิแล้วเลโลไม่ค่อยไหนรู้หรอกมาควายงาอ่าเสร็จสิว่าพี่เลสั่นๆอ่ะอนันต์แล้วไม่ชื่อกูอายาวแล้วไม่ชื่อกูเหรอหรอมามาครับไอ้นี่เลสั่นๆมาหุบกันเนี่ยดิมวยได้จ่ายเนี่ยบาได้ญาได้สุดะ ลกกะปัญญาเนี่ยไล่พี่แล้วไอ้นี่หาเลยชูชินลายเนี่ยนักข้องลั้นจ้องลาพี่แล้วก็เอาไม่เอาล่ะมามาครับนักข้องลั้นจ้องลายเนี่ยตะนี่ยောက်แท้จ๋าเหมเอาล่ะอุบังมามาครับอันนี้แล้วนักข้องอ่ะมีหลองเสียหาดิไม่รู้หูล่ะมามาอานาปานะสุดะทั่วแต่ဝင်แต่คลีโซดาชูทุบกฤษณะคู่อัตตะนะข้องก็ลงเลยตู้มีหลองหมดชื่อดิล่ะไม่ชื่อหรอกไม่ชื่อเอ้อล่ะจ้าตะดิจิกูก็เอ้อล่ะ อ่านอกตะคูเอาหน้าแท้ลายมาแล้วเสียเสียคือว่าแล้วตัวอ่ะยะตัวอ่ะยะล่ะกูขันอยู่ได้ไอ้อ่ะยะล่ะขันอยู่ได้สุดาก็อะยะล่ะก็ช่องนิ้วขึ้นมล่ะเอ้ยอะยะล่ะช่องนิ้วก็เสียมาเอาหยอดแต่ขาจ้ะเสียมาอโจ้ชุ่มเนี่ยหอกล่ะมามาครับเสียสุดาอโจ้ชุ่มนี้เว้ยสุดาตะโบจ้ะยะล่ะครับเออตะกูลงมาชื่อเนี่ย 表弟表妹表弟，妈妈呀，阿公拢下来了，收下来，好了，妈妈的，收下来没？阿冲咋讲？哎，你阿冲咋讲？我跟侬上街阿妹说，下阿婆边啊，上街来讲，阿婆来了，对了，对吧？哎，那，这个东西嘞，阿表弟，阿冲咋，阿冲来的，好了，妈妈的，哎，你到下午起来耶，伢子，对不对？阿伢子的裤哈。 ตัวนี้พี่สิเช่นนี้พี่สิงานนี้พี่สิผ่านนี้พี่สิไอ้ที่เช้ากูที่ไรเด็กกูลงขันดากูตะคู่ลงกูยันนั่งดูดตัวสีดำเด็ดตัดดีสุดเลยเอาล่ะมามาเถอะไอ้ที่เราอาศัยสิ่งนี้มาดูว่าเลยดูที่อาจารย์ไล่ดูอายุยี่สิบสี่จะไม่รู้ละเอาไปเถอะคุณนั่นน่ะเขาเอาไปยืมดูไม่เอาล่ะมามาไอ้เด็กดูอาจารย์ไล่ยังยิงอะไรเราขันดูหูห้องละมั้งมามาไอ้ยาตาวิ อายาลาเนี่ยมาดูเว้ยเนี่ยดูอีดูเรื่องประมาณนี้งาอุ้ยลาลาดูสุดเย็บบอกจ่ายยิ้มหมดแล้วลูกนี่ก็ได้มามาเออดีแล้วดีนักข่าวจะให้เราจ่ายดูในมั่งนะไม่ได้ไม่ได้จ่ายเสียหาเลยตัวสิปกติจะบอกว่าอาทิตย์เอ็มดันลาเลยดีสุดกูเอาล่ะมามาเอ็มดันลาเลยดีสุดกูเอ็มดีสุดจ่ายเราเลยอุ้ยเรื่องอะไรตัวสุดแต่เราไม่ชี้ยาบ่าวเขาบอกเราไม่รู้ยิ้มมาไม่เสียมือเขาล่ะมามาเอ็มดีจ่ายดันลาเสียเนี่ยลุงยืดดูดู
ยาตั้วปิสิผู้ปุถะแม่นี่ล่ะไม่ผิดหูห่อล่ะมามาเป็นสิโลละไม่อยากหูบาลุโลมาไม่อยากหูไอ้ละตะบาวะอาภิเนชั่นนัลบิวตี้ก็เลยตะบาวะอะล่ะบะดูมาเปลี่ยนโลไม่ได้ล่ะฮะล่ะเปลี่ยนเลยซุเลยเว้ยฮะล่ะว่ามามามาอ่ะเปลี่ยนเลยซุเลยไอ้นี่ล่ะไอ้นี่ดอกดิผู้ว่าบาละยะตาตะคันธากูมาอะเสกสิผู้โลมอ้ากุมละโตผู้อะด้วย ဒီကအင်္ဒာအယူကြီးတဲ့ကိစ္စကြီးတစ်ခုဖြစ်တယ်သူကိစ္စကယသာယနာကိစ္စပါယနာကိစ္စခေါ်တယ်ဟုတ်လားမှန်ပါဗျာအယတာခါနဲ့ကိစ္စတဲ့ဟုတ်လားသူကဘုရားကိစ္စတွေအများကြီးထွက်လာတယ်ဥပမာမှန်ပါဒီကြားဟာဥပမာမလို့စကားပြောတဲ့အခါဒီကြားကဗဒနာကရိယာမဟုတ်ဘူးလားလို့မှန်ပါဗျာကြားမပါတဲ့လူစကားပြောလို့ကိုယ်မဖြစ်ဘူးဟုတ်တယ်မှန်ပါဗျာအဲဒီတော့ကြားဟာစကားပြောတဲ့နေရာမှာအင်္ဒာအယူကြီးတယ
ဒီဝါရတံဟောတော့သာဒီဇီဝါဆိုတဲ့လျှာကိုထိညာမယ်တောက်လျှောက်ရမယ်ဆိုတာဟာပဒါနာကိစ္စအထိခိုင်းညာလို့ထိနေရမယ်နော်ပဒါနာကိစ္စကတော့ထိယူမရဘူးနောက်ခေါင်းလည်းဒီလိုပဲပဒါနာကိစ္စအာနာပါနာသွားထိရင်ဘာဖြစ်မလဲပြေးသွားမယ်ဟုတ်တယ်မလားမှန်ပါတယ်အဲ့ဒီအပေါ်လုပ်ငန်းတွေမလုပ်အောင်မင်းတို့ထိညာရတယ် ကြားရဲ့ကိစ္စပါလေပလာရဲ့ကိစ္စအရသာကိုယူဆောင်ပြီးခန္ဓာကိုယ်တစ်ခုလုံးကိုကြက်နှံ့စေတတ်သောလုံငန်းဟာပါလေကြားရဲ့လို့ဟုတ်တယ်မလားမှန်ပါဗျာတရားပြောတာကတော့ဟုတ်လားဘာလို့ညာတို့ဘောလေခုတရားဟောနေတာကြားလို့ဖြစ်နေတာနော်မှန်ပါဗျာအဲ့ဒီတော့ကိုဆဲတာလည်းမကြားလို့မဖြစ်ဘူးလားလို့ဖြစ်ပါဗျာရှင်းအောင်ပြောတာကောကြားလို့ဘာကြားလို့ပဲမကြားလဲအဲ့ဒီတော့ဘုရားကဘာလို့ရမလဲဆိုတော့
ဒီအားကနေလုတ်ပေးတာဟာအဲ့တော့ဦးဇင်းတို့ကဒီ
ဒီကြာကြောင်းတော့တော်တော်ပြောနိုင်တယ်ဘာလို့လဲဆိုတော့ဒီခွေးလာနေတဲ့နွားလာနေတဲ့ဇာအဲ့ဒါပဲအဲ့တော့ဦးဇင်းတို့မှာဒီအဟာရကိုဖြစ်စီတတ်တယ်လူသားရဲ့အစာဟာဘယ်လိုအစာလဲဆိုတာဟုတ်ကိုလူနဲ့ဟိုးကသားစားတဲ့သတ္တဝါနဲ့မကွဲပဲဖြစ်တယ်အဲ့ဒီခွေးတဲ့အထက်မှာအရေးကြီးဆုံးသိကြတာဦးဇင်းတို့သွားလို့ကြည့်ရင် ဦးဇင်းတို့ပါဒီအသားစားတဲ့ဘတ်တော်ကမျိုးမဟုတ်ဘူးဆိုတာသိစမ်းမလားမှန်ပါဗျာအဲ့တော့ဦးဇင်းတို့လူမှာပေါက်တဲ့သွားမျိုးကဘယ်ကောင်ဒီမှာပေါက်တယ်တိရစ္ဆာန်တွေသွားကြည့်တဲ့ခါကျတော့အသားမစားတဲ့ကောင်တွေပေါက်ဟုတ်လားမှန်ပါဗျာအဲ့ဒီအသားစားတဲ့ကောင်တွေကျတော့ခွေးကစပြီးကြီးစမ်းတာအမေအဆိုးကြီးနဲ့ဟုတ်လားမှန်ပါဗျာအသားစားရင်ဘာဖြစ်လဲသွားချမ်းညက်တယ်မလားမှန်ပါဗျာအသားစားညက်တ
ကျွတ်လိုက်ပြောလို့မထုံးနိုင်ဘူးဟုတ်လားမှန်ပါဘူးဘာရဲ့မြင့်မြတ်သောအခြေအနေကိုသဘာဝီဥပမာဝင်တဲ့ကွာဥရင်းတို့ကအဲ့ဒီဆရာကအလေးလိုက်ရှိရလူသားဟာမြင့်မြတ်သောအခြေအနေကလျော့ကျသိသိရတယ်ဟုတ်လားမှန်ပါဗျာအဲ့ဒီအစားစားရတာပဲအထိတ်ချင်းထားတဲ့အစားစားရင်လူမျိုးလားလူသားဟုတ်တယ်လေ အဲ့ဒါလေမြင့်စေတဲ့အစားစားရင်လူမျိုးများဟုတ်လားမှန်ပါဗျာအဲ့ဒီတော့ဆရာကနေပြီးတော့အလိုလိုက်ပြီကြောက်ဆရာဤအကြံကိုဦးရင်းတို့ကဆိုက်ဆိုက်ညံ့ညံ့ဒီကနေတွင်းပြရခြင်းကြောက်ကိုဟာကိုအယူကြောင်ဖန်တီးတာလေကိုရမဟုတ်လားဟုတ်ပါဗျာရောဂါရအောင်လောက်တာကဘာလို့လဲကိုယ်တိုင်းပဲဟုတ်မလားမှန်ပါဗျာအဲ့ဒီမင်းမကောင်းတဲ့ခါကြတော့မှ ရရရတော့လာအဲ့တော့ရှားလာနိုင်ရရင်တော့ဥပမာအကုန်နိုင်တာပါပဲဟုတ်လားမှန်ပါဗျာအဲ့ဒီတော့ဒီရှားလေးအရေးကြီးတယ်ပြီလားပြီပါဗျာအဲရှားပြင်ဘက်ကရှားနဲ့တိုက်ရိုက်ပြီးအောင်နဲ့မိသားကမပြီးလဲဆိုတော့ရသာယုံဟုတ်လားမှန်ပါဗျာအရသာတတ်တယ်အဲ့ဒီအရသာတွေကချိုးတွေဖြာနေစတေခါတွေငါးနေစတဲ့အဲ့ဒီရသာတွေဟာဘုရားဦးလို့ရှားလာလည်းပဲ ဒီရဲ့လုံငါအတိုင်းရသယဉ်ငါမယူခဲနဲ့အဲ့ဒီရသာကိုတမိုးတမိကြံဖန်ပြီးတော့လီလီသေးသေးခေါ်ပေါ်ရရာလှုပ်လာရဲ့လမ်းကြောင်းဟာမှန်ပါအဲကြာလမ်းကြောင်းလာရင်ဘုသူ့ခန္ဓာကိုယ်မှာတနည်းနည်းအမတန်ကြီးလို့အပြစ်ဒဏ်ခတ်ခြင်းရောက်တော့မယ်ဆိုတာကိုသိချင်ဟုတ်မှန်ပါဗျာအဲ့ဒါကြောင့်ဒီရှားအတွက်ကတော့ဦးရဲ့တို့ဒီအရေးတကြီးဘုရားရှင်ကိုတော့မြတ်တာလည်းပဲဒီဟာ ဟုတ်ပါဘူးဘာလို့လဲဆိုတော့သူကတော်တော်လေးအရေးကြီးအရေးကြီးတာကအရသာရေးဖို့အသက်ရှင်ဖို့အတွက်လည်းသူကဖြစ်တယ်ဒီမကောင်းတဲ့ဝစီကံလေးတာပြောလို့တော့သူကမဖြစ်ဘူးလားဖြစ်ပါဟုတ်ဖြစ်တယ်မကောင်းတာရောကောင်းတာရောဟိုဘုရားရှိဆိုင်ပြီးတော့ဩကာရဩကာရနဲ့ဘုရားရှိဆိုလို့တော့သူကမကူညီဘူးလားကူညီပါဟာကောင်းတယ်ပဲလေသူကလိုလိုရတယ်ဟုတ်လားဟာနေမင်းကစားတဲ့ ကိုယ်ကရရခြင်းကိုယ်ဆဲရည်ကြားမလို့မလားကြားပါဘူးဒီလိုကြားအလိုလိုက်ဟုတ်လားမှန်ပါဗျာအဲ့ဒီကြားတာတောက်တာဆဲတာဆိုတာရွတ်တာဖတ်တာကမ္မထာစီရနာကကြားပြီးတော့အကုန်လုံးကိစ္စတွေမှာကြားတာဗဒနာလက်တွေဖြစ်နေသူကပါပါပြီးတော့နေကြီးတာဒီလိုတရားဥပမာမောင်းတွေကြားဟာအမတန်အရေးကြီးတယ်ဒါကြောင့်ပြုဖို့စောက်စောက်ကြားထိန်းထိန်းကြားဟုတ်လားမှန်ပါဗျာအဲ့ဒီတော့ဒီ ဒီကြာအင်မတန်တော်တဲ့ရှားဆိုပြီးတော့နေရလို့ရှင်ကကလေးများဝှက်ထားတဲ့ဟာကြီးရှိလားရှိပါမရှိဘူးတကယ်အရေးကြီးတော့အဲ့ဒါဝှက်ထားလို့မရှိဘူးဟုတ်လားမှန်ပါဗျာဟုတ်ပြီရှိရတကယ်အရေးမကြီးတဲ့ဒီလိုတန်ခါရှင်နဲ့ဆိုတာဘုရားဒီခရံတရားခဏမျိုးပါဟုတ်လားမှန်ပါဟဲ့နေရတို့ဘာလို့ရောက်တရားရှင်လဲအဲ့ဒီတော့ဒီရှားမှာဘာမှတရားရှင်မဟုတ်ဘူးသူကသူသာပြီးလားဟုတ်တယ်မလားအဲ့ဒီ ရှားမှာကိုယ်ကရပြစ်လာရင်ရှားကိုတို့ဆရာများဒီမျိုးမကောင်းလို့သွားကြည့်လိုက်ရင်ရှားလမ်းကြီးရဲ့မလားမှန်ပါဗျာအဲရှားကြည့်လိုက်လို့ရှားဟာအချင်းပြက်သွားမယ်အယုတ်ပြက်သွားမယ်ဘုံဘုံအကြည့်တန်ကားမယ်ဆိုရင်ဒီလိုရောဂါဖြစ်ပြီဟုတ်လားမှန်ပါဟာဒီလိုလိုက်ကြဒါကြောင့်ရှားဟာသဝရိကဘာဝအားဖြင့်အိမ်မတန်လှတဲ့ပြည်သူတို့ကိုယ်လိုဘာရရကရှားရှားချင်းကြီးကမလို့အဲ့လောက်ကောင်းနေပြီဒါကနောက် ဘုရားလည်းခုနကရပ်ပါရင်နဲ့ပတ်သက်ပြီးတော့တွေ့လာလို့
อายุได้ยี่กิจจาอธิเพมัดตาดิแล้วดูกิจจาเล็ดๆปูดาทําไว้บาสิอปูกิจจาตั้งสิไปจ้าบาเลยขะยาก็ได้เนี่ยมีละบราณกิจจาก็บะยาว่าตามิกูฮอดเลยล่ะลูกฮอดบ่ฮอดกูเอ้บะดานะกิจจามาปูดาละกิจจาเฮาล่ะมามาเอ้นักสงฆ์ไปจ้ะบาละกายะกายะสิล่ะวะกายะอาธิดัง ไอ้ขันธ์โกแล้วมีหลังนี่เตยขันธ์โกมีหลังนี่แล้วปิ่มแม่ก็บาแล้วบามีหลังไอ้กายะเนี่ยตัวขึ้นดาบฮะมามาเออขึ้นดาบแล้วมีหลังนี่ไอ้ขันธ์โกจ้ะတော့บาขึ้นล่ะเลยสุดแล้วมีหลังเนี่ยดีๆอ่ะเอ๊ะมันตันญาล่ะฮะมามาเอ็งมันตันญาล่ะเอ้ดีจ้ะတော့ดีๆนี่อกชอบมีหลังก็ล่ะถูกล่ะไอ้เนี่ยเพชรเนี่ยนาเนี่ยนครเนี่ยชาเนี่ย เอ้ยดิเลวกูก็จีนดากูกายะหล่ะมามาถ้ากายะหลุขอเลยไอ้นี่กายะอ่ะจ้ะเหรอลูกเดียวก็แล้วอุบามองเนี่ยซะเห็นเลยฮะมามาฮะตัตวะอารมณ์บ่นี่ไอ้นี่ตัตวะอารมณ์ก็แล้วนี่ขันธ์กูกูตันซาขันธ์กูตันซาเห็นเลยโหเสียบาลุละยกตัวจีนดูบงยอ นภูบงยอฮ่าล่ะมามาตะดองสิบงยอปะคงบงยอไอ้อะไรตื้อมุล่ะนี่ว่าแกเอ้อขนาดกูตันซาชินาดิเว้ยมีสลาสลาชื่อคาตันซาเนี่ยตู้ตะกาตะกาชื่อเราไม่ชื่อกะบะปะคองนะฮ่าล่ะไอ้มีสลาสลาอิมนาตามูดิเนี่ยคาวุตะตาจาคาวุตะตาจาสลาก็อุเรนุกาลาจีนากาลามะนี่วะตาตื้อเอ้อเนี่ยลงนี่ก็อุบามาหมดดิยาตื้อเลยเว้ยพี่ๆมันมีรู้ดอกมา ยังดีเพิ่งเนี่ยเราได้ที่เราไม่รู้เลยหมดอ่ะบอกว่าขัดเกลียวเอาอยู่ไม่รู้ชื่อเลยว่าเอ้าชื่อเจ้าเนี่ยยืนอยู่นะเอ้าอกลงลงดูอ่ะอวิชชาญาณีบาลีวิสีโหลนอกไปทุ่งจ้ามาเอ้าชื่ออันนี้ดูก็ข้านอกดีอ่ะจ้องๆๆๆเนี่ยเอ้าชื่ออ่ะมีคลาขอเลยฮะมามาเนี่ยเอ้าอุ้ยเนี่ยเราโหจ้ามามีอยู่แล้วมีคลาดีก็ สบายดีมีเนี่ยมีคลาก็ดีกระบะไปสิเอ้าขันธ์กูเสียล่ะจ้ะฮะล่ะอวิชชาเนี่ยประมาณนี้กูจะได้อวิชชาฮะล่ะไอ้อวิชชาเอาดิขันธ์กูเสียไปแต่ดาก็ไม่รู้ล่ะเข้าป่ะจ้ะเออดาล่ะเว้ยแล้วดิดาล่ะหาอะไรเว้ยอุเรนโหดิมีเมตตาเนี่ยเสียจะไล่ไปแล้วอแจ่ไอ้ตังลุกท้าอ่ะก็ลูกมาดิอวิชชาอวิชชาล่ะจิตาเนี่ยกูเว้ยดีดีฮะ ကလေးတွေပဲလို့ဆိုတာသိရဟုတ်မှန်ပါဗျာဘာလို့လဲဆိုတော့ဦးဇင်းတို့ဗမာလူမျိုးကြီးလည်းဦးဇင်းတို့ဘာတွေ့လဲဆိုတော့ယောက်ျားလေးကြီးလိုက်ကြတော့လည်းပဲအောက်ကဝတ်တဲ့အဝတ်ဟာအဖြစ်ပြရလားလို့မပြရမပြဘူးယောက်ျားကြီးရောတမလားမှန်ပါဗျာအမောအင်းကြီးဝတ်ပြရလားမပြရဘူးအဲ့ဒါဓမ္မကြီးတွေကြတဲ့သာဆိုကြတဲ့သူတို့ကယောက်ျားကြီးရောအဝေးဆုံးကို ဟုတ်မလားမှန်ပါတယ်အဲကြောက်ကြောက်ကြမပါဘူးဟုတ်လားအဲ့တော့ဦးဇင်းတို့ကတရားရင်းခေါ်မှဖရကြတော့ဗါလေတရားရင်းမှာဟမ်မှန်ပါတယ်အယောင်တမျိုးတွေဦးဇင်းတို့ကမာမလဲလဲဒါကဥပမာမျိုးကြည့်ဖို့အနိုင်ငံကြီးကြီးတဲ့ခါကြတော့တရားရင်းဝတ်တဲ့လူတွေကတော့အထက်ကကြဟုတ်မှန်ပါတယ်အယောင်ကမျိုးမျိုးနဲ့တကယ်တည်းဒီဝိဒ္ဓလူတွေဟာ ဒီကဘာမာဒီဘာခေါ်လဲသူတို့မတုတ်တဲ့လူတွေနိုင်ငံများဟုတ်လားမှန်ပါတယ်အဲ့ဒါဘာဖြစ်လဲလို့ဆိုတော့ဒီဦးမြတ်ကြီးကဒီကြောက်ကြောက်ကြမှာသဘောကျတယ်လားဘာဖြစ်သဘောကျနေလဲဆိုတော့ဒီလူရတာကိုအဝိဇ္ဇာဆိုတာဘာလုပ်ဖို့လဲဆိုတာကိုဥပမာသဘောကျရမလားမှန်ပါအဝိဇ္ဇာဆိုတာအပူအအေးလုံလုံဟုတ်လားအဲမဲ့ချင်ရင်သား အဲ့ဒီတတ်တော်ဟာဒီကာကွယ်မှုဒါမှမဟုတ်လားဟုတ်ပါရဲ့အဲ့တော့ဦးဇင်းတို့ဦးဇင်းတို့ကြတာကဘာဖြစ်လဲလှပြီးရတာဟုတ်လားမှန်ပါဘူးအဲ့လှဖို့ဝင်ပြီးတော့ကဒါကလေး
ကလားနိုင်ရမကြဘူးလားကြပါလားဘုရားရှင်ဆိုတော့များကသူတပည့်သားတွေရောက်တဲ့အခါကျတော့ဘယ်လိုလဲဆိုတော့တရားမင်းသာဟာလည်းများပဲကိုယ်ကရောက်ပြီးမြုပ်ကြနေဆိုတော့ဦးတို့ဘုန်းကြီးတို့တရားမင်းမလားမှန်ပါတရားမင်းပါဟာတရားမင်းအဲ့တော့ဘုန်းကြီးတို့တရားမင်းမရားတွေတရားမင်းဟုတ်လားမှန်ပါအဲ့ဒီပြလိုက်တဲ့အခါကျတော့ကဘာမလို့တရားမင်းတို့ရဲ့ပြည့်စုံပြီးပြည့်ရဲ့ကဘာမှာတကယ်တရားမပြည့်စုံကြီးလားတရားမင်းကြီးဟုတ်လားမှန်ပါကောင်းမြင်လာနေတယ်နေကြည့်လိုက်တမ်းပါအယောင်ပဲမျိုးထွက်တယ်လေဥပမာဇမျိုးရဟာတရားမင်းဟုတ်လားအဲ့ဒါသူကညှိအုပ်သေးလို့လေညှိမှာဘယ်လိုလဲဟုတ်မလားမှန်ပါဘူးညှအုပ်သေးလို့ညဘယ်ရင်ခေါ်တဲ့လမျိုးသွားပြီးတော့ကြည့်လိုက်ကြတော့ဘယ်မြောင်ထွက်တယ်တရားမင်းတရားမင်းဟုတ်လားမှန်ပါဘူးအဲ့ဒီဥပဒေဆောက်ပြီးတော့သွားလို့ပင်ရသမုဒ္ဒရာကြီးဆိုတာတွေ့လို့မယ်ဟုတ်လားကဘာမျိုးရင်မှာသူ့ရဲ့ကြီးရဲ့ပြည်သူတိတ်မရှိဘူးဟုတ်လားမှန်ပါအဲ့ဒီပြည်စီကိုသွားကြည့်လိုက်ကြတော့အယောင်ကဘယ်မြောင်ကြီးလဲအယောင်ကဟုတ်လားအဲ့ဒီတော့ဒီအမတန်ကြီးကျယ်တဲ့ဒီပြည်စီကြီးကိုမှန်ကဒီတယောက်ကြီးဟုတ်လားမယောင်ကြီးကြီးသာဝံကြီးကိုသွားပြီးတော့ကြည့်လိုက်တယ်အကြီးဆုံးမြင်ရတဲ့ပြည်စီကဘာတွေ့ရတော့ပြည်စီကိုသွားကြည့်မှာမှန်ပါဟာဘယ်မြောင်ကြီးလဲအယောင်ကအတယောင်ကြီးလဲအဲ့ဒီတော့ဇေနီတဖိုးတွေလာကြည့်ဇေနီတဖိုးတွေအာတခါတခါကောက်ပြီးရေးလို့သွားပြီးခွေးတရားတော့ဟုတ်လားမှန်ပါဟုတ်တယ်အတဏကအမီအောင်နာကအတူတူပြည့်ထားတာဘုရားများသိဘူးလားသိလားမသိဘူးအဲ့ဒါကြောင့်ကမ္မထွန်းတန်းစင်လာအပြည့်ကြည့်လိုက်ကြတော့လည်းပဲအကြီးကျယ်ဆုံးကြည့်ကြည့်ရတာတရားလဲပဲရှိကြတယ်ဟုတ်လားမှန်ပါဟုတ်အဲ့ဒီဘုရားအစကြီးတော့သက်ရှိသတ္တဝါတို့ရှင်အကြီးဆုံးအမြင့်မြတ်ဆုံးဖြစ်တဲ့ဘုရားအစကြီးတော့အာရိယဒီလိုကောင်းကြီးကြားကြတယ်လေတရားဥပ္ပုကြီးကြားတယ်အဲ့ဒါကိုထောက်တဲ့ကျင်တရားဥပ္ပမောင်တို့လည်းပဲတခါတခါစိတ်ထဲအနှုတ်ခိုးနေစိတ်ကင်းကပေါ်လာရောပြီးတော့ဟုတ်တယ်မလားမှန်ပါဗျာအဲ့ဒါပါလေဆိုတော့ခန္ဓာကိုယ်တန်ခါရှင်မှုအဲ့ဒါကတော့ဥပ္ပုလို့လိုက်ပြောလို့ဘူပါရောဟုတ်လားမဘူပါတဲ့တရားလိုက်နာမှာလည်းမဟုတ်ဘူးနော်အဲ့ဒါမလိုက်နာတဲ့တရားဟာမဟုတ်တာပဲကောင်းတယ်ဟုတ်လားတရားဥပ္ပမောင်မှန်ပါဗျာဒါ ਈ တော့ဒီတော်ရင်တိုင်းတော့လည်းသိရပါဘူးဗျာဟုတ်လားလူများများကြီးမလို့ခဲ့နဲ့အဲ့ဒီလိုကြီးခန္ဓာကိုယ်တန်တာရှင်ကြီးအပြင်ဘက်ကဘာဖြစ်လို့လဲဆိုတော့ဒီဖြစ်တတ်ပါကာကူနေကြတာအတိအထိဖတ်တာလीဟုတ်လားမှန်ပါအဲ့ဒီအတိအထိလေးကသာယာမှုလေးဖြစ်တယ်ဒါလည်းဒီနေရာဘာမှရတာမရှိဘူးဘယ်လိုမျိုးမျက်သားလို့ဘာဖြစ်လဲဘာမှမရှိဘူးခြေလုံးနဲ့ဝတ်တော့ဘာဖြစ်လဲဘာမှမရှိဘူးကိုင်းကြည့်တဲ့အခါချော်ချော်လေးနေတာတစ်ခုကြာလေးဖြစ်တယ်ဟုတ်လားမှန်ပါဗျာအဲ့ဒီတော့ဒီဝိအဝိတ္တံသာရှင်မှုနေရာမှာခန္ဓာကိုယ်ကိုဒီလှအောင်ပအောင်ပြည့်စုံနေလားရှိအောင်ဒီလိုပြည့်စုံနေတဲ့တော့သဘောထားနဲ့ဝိရှင်နေဆိုတဲ့သဘောသဘာဝကတမျိုးဟုတ်လားမှန်ပါဗျာအပူရဲအခြားကလည်းဝိကျမ်းမာရေးအတွက်အသက်ရှင်ရေးအတွက်အကအကွယ်သဘောမျိုးနဲ့ဝိတဲ့ရှင်နေညနေဆိုတဲ့အဋ္ဌဉာဏ်နဲ့ဝိသေနပုဂ္ဂိုလ်ကတမူဟုတ်လားမှန်ပါဒီတော့တရားရှိပါမောင်လို့နေတကွာအားလုံးနဲ့လူကြီးတို့သဘောထားလို့ရကငါတို့ဒီကြောက်ကြီးကြောက်ကြကိုကြီးကိုယ့်ရဲ့ကာယအသေးလေးအသေးလေးနဲ့ဝိပြီးတော့နေကြတဲ့ဒီအဝိအစားကြီးဝိချင်းဟာအမှန်ကတော့အပူရဲ့လူကြီးခန္ဓာကိုယ်ကြီးကျမ်းမာရင်းအသက်ရှင်ရေးအပြည့်ဝိသေကြီးဆိုတဲ့သဘောညာအမှန်လေးပါဝင်ရင်ဘာလို့ရထူရမထူပါဘူးဟုတ်လားဥပမာမှန်ပါဘူးအဲဒီတော့အမှန်လို့မြင်ရမယ်အဲဒီအမှန်လို့မြင်ဖို့ကအရေးကြီးတာပဲဒီတော့ဒီကာယဘုရားကတော့ဘာပြောလဲအဲဒီအမှန်မမြင်ရင်မင်းတို့ဘာပြောလဲကာယံအာဋိတံခန္ဓာကိုယ်ကြီးမျိုးကြီးလောင်ကြီးတဲ့ဟုတ်လားမှန်ပါဘူးအဲဒါခုနကအမှန်တည်းဟိမရောက်လို့ရရောက်ကြည့်လားမရောက်ပါမရောက်ဘူးအဲဒီကกายกายပြည့်နေအောင်ခရိယာမနာကြလားဟုတ်လားမှန်ပါဘူးအဲဒါမနာအာရိဒါနော်လာပြန်မနာအာရိဒါဟိုအတွင်းမဲ့ဦးဇင်းတို့ဒီဖိုက်ခဲမူတဲ့မနာဆိုတဲ့ခရိယာလည်းမြည့်လောင်ရေတူလဲအဲ့ဒါကအင်းရဖြစ်တယ်ဥပမာဟုတ်လားမှန်ပါဟာအင်းရဖြစ်တယ်ဘုရားနေဒီကဒီဘုရားနေဒီကရှိလို့လဲဆိုမနာသာပတိသာသမီးကဥပ္ပဒီမနောဝိညာဏဒေနာမင်္ဂလိပါသောဘာသာတိဇာဝေရဏဝေရဏတိဇာတနာတနာတိဇာဥပါဒနာ
อุบารานะปิสยาบวรวะปิสยาญาติญาติปิสยากรามรณะโลกะปริวะทุกขะโทมนะปิบายาดาสังโฆนิโรวะเมตตาเยระตะเสกานะสาธมิโยโหติอะนี่ปริจจังอุบาเล่นเลยเนาะอะนี่มนะเสร็จหะเลยะวุฒุโยปิสิเบยะนิปิระลังกาลีปุเลยเนาะเมมุงะนิปิระปุเลยอุบามาหอมนะมามานาวะนิปิระปุเลยนะคาวะนิปิระปุเล ชาวะนี่ที่เราปุ๊ดเลยปุ๊ดขึ้นปุ๊ดเลยอียังอ่ะนี่กุญแจนี่ยาวสุดบาดเนาะฮะล่ะไอ้กุญแจนี่ยาวงาตัวเนี่ยปุ๊ดอยู่ยาวอ่ะอะเปกะอายุนี่ปุ๊ดไปน่ะนี่ล่ะปุ๊ดล่ะเออนี่ตัวเนี่ยขาจ้ะเนาะนี่ยีบายุนี่ก็เลยโชว์เลยละเลยอีดันเนี่ยลงสู่เลยยีบายุนี่ที่กุญแจยาวอ่ะยาวบาดอ่ะยาวเลยยาวแต่ตัวญาจ้ะก็ไปเลยญาจ้ะเนี่ยลงไป ฮะมามาอ่ะเยลุ่มไม่ดีอ่ะเยลุ่มจ่าจันนะเป่ยอยู่กาวหมอเลเล่ดีอ่ะไอ้นี่ไผเซ่อ่ะหาเปลี่ยนขึ้นไอ้นี่เนี่ยเข้าป่ะมามาไอ้นี่มาปีแล้วก็เปลี่ยนขึ้นแล้วเปลี่ยนขึ้นแล้วอะไรเนี่ยมีหน้าละอาญาอยู่เข้าป่ะมามาเยเล่ก็จ่าหน้าละอาญาอยู่เยเล่ก็นานละอาญาอยู่ เวลาที่ได้อะไรอาเมียนี่ญาติมาเปลี่ยนดีอยู่จะไม่อย่างฮะมามาเออจะไม่อย่างจะไม่อย่างเนาะบาปีเลยก็ไอ้นี่อายุนี่ฮะโคกระยะก็มาอะที่อึดจังขึ้นอยู่แล้วว่ะขึ้นไปแล้วมีท่าๆๆๆนี่ลองนะฮะไอ้นี่ก้าวไม่ช่วยเลยอ่ะมามาก้าวไม่ช่วยเลยก็ยาวอยู่ยาวอ่ะไอ้ดาเลยอึดงานนี่มีอ่ะไม่ได้ตัวนี้จะอยากให้อตาลุไม่ย่าอ่ะมั้ยเนี่ย ก้าวเลยช่วยนี่แหละเอ้อล่ะฮะล่ะเป็นอะไรล่ะมามาเลยไอ้เรามนะหรืออะไรลองเลยไอ้นี่ลาไปแล้วเนี่ยธรรมายงอะไรลองเลยไอ้นี่ตัวนี้คือลาวุฒิอย่างดีเลยชาวุฒิก็พัดตาวุฒนาตนาญาติเนี่ยไอ้อะไรเนี่ยอกุศลอยู่ลองเลยไอ้เนี่ยที่มีอย่างเนี่ยอดิตปริยายะทุกข์อ่ะไอ้เนี่ยทุกข์ว่ะด่าเลยดิ ผู้ยามนี่เว้ยฮะล่ะมามาไอ้ผู้ยามนี่ดิดิชอบคู่กูติดๆแจ๊ะๆแจ๊ะๆตาว่าพระอาจารย์กุรณะกะยาดีละมาฮ้อนี่ล่ะคุณน่ะว่าชื่อทางเบี้ยเตียนน่ะลูกมามาครับไอ้เตียนน่ะเนี่ยลูกนี่ฮะบาผิดอยู่เตียนฮ้อเนี่ยล่ะเลยสิรู้ชื่อลูกตากุ้งข้ามนี่ยะหันน่ะเตียนไอ้เนี่ยเค้ามีกุ้งจ๋าแล้วก็พระญาติ เอวังปัตตังทุกขังวิปัสสนาวาโรสกุตมังวิปัสสนาติวิปัสสนังวิปัสสนาติสกุญญานิวิปัสสนาติสกุตัมภาติวิปัสสนาติยะมีตังสกุตัมภาติปิสยาอุปจติวิปัสสนาติขังวาทุกขังวาอนุขังวาทุกขังวาปัตตมังวิปัสสนาติ เมื่อไหร่นานเมื่อไหร่ดีราวเมื่อไหร่ดีมุตตะตะเมื่อไหร่ดังผู้ปัญญาหน้าหดีทีนาจะดีจีดังจะมาจะยังกระดังกระดิยานาบาลังอิจฉาญาติปัญญาดีเอราชงกัดเดอาดิจจะปริยาญาตุสงฆ์ได้แต่คุณได้สงฆ์ได้ก็ตานะดีนี้ได้ก็รู้ว่ามาแล้วล่ะมามาครับฐานะเลยก็ได้ไหมดี ဘုရားလည်းကတည်းကကာယလည်းကတည်းကမနလည်းကတည်းကရွတ်လိုက်တော့ကနောက်ပိတ်ဆုံးအချက်ကဒါပဲမျက်စိမျက်စိနဲ့ယူပါရောနားနဲ့သတ်တာရောကာနာနှာခေါင်းနဲ့ခန္ဓာရောရှားနဲ့ရတ်တာရောတို့ဒီနေ့ခြားကြမူးရောက်နေတဲ့အကြောင်းကိုမြင်ရင်အဲ့ဒီစက်ခုသောတာကာနာဇီဝကာယမနဆိုတဲ့ဒီအတွင်းဘက်ကဥပမာနဲ့ကိုယ်ပိုင်ဖြစ်တဲ့ဒီအစ္စတိကာယရဏ၆ခုအပေါ်မှာ ဆွဲလာမှုရှိပါဦးမလားရှိပါပါဦးမသိဘူးဟုတ်လားမှန်ပါဘူးတို့ရအကြည့်ကိုမြင်လာပြီမို့လားမြင်လာပါဘူးဟာမြင်လာရင်တို့ရဲ့အပေါ်မှာမဆွဲတော့ဘူးတဲ့ဟုတ်လားညီးဝေးလားမှန်ပါညီးဝေးလာတဲ့ဆိုတာဘာလဲညီးဝေးလားမုန်းလားဟာမှန်ပါဘူးအဲညီးဝေးဒီနဲ့တရားနဲ့ဘာလို့လဲနေကိန်းနားဝေးလို့လည်းဒီညီးဝေးလာရင်ကတ်ချင်နေတာလို့အဲ့မကတ်ချင်တာပါမကတ်ချင်ဘူးဟုတ်လားညီးဝေးလာတဲ့ဆိုတာဒါပဲ
င်းလို့ခွာနေတဲ့လူဟာလွတ်သွားမှာလွတ်ပါဟာလွတ်သွားတယ်အ
Every little dry, little man is the old man, little mamma, the little old man, and tiny, but he's in Roma. Mamma, the Jabaka, he's in, no? Mamma, every little man, dear. I don't know about the Piala, the Halifa, Dalia, you give it, even the little Adino. See, let us be old, Roddy. Even a Nami Jama. Oh, Jabang, you be a kid of us. นมาจีก็ต้องลาขึ้นคาแล้วนี่ด้านนมาอยู่เลยไอ้นี่นัวเลยอยู่นะไอ้นี่นี่บอกว่าทําไมนี่มันดับไปดิไอ้นี่มาตั้วมามานัวเลยอ่ะดิญาญาแล้วตัวเมยนี่ไม่รู้หรอกจะขึ้นลงไปก็หูตั้งยอดแล้วชี้ขาดอ่ะมามาชี้ขาดแล้วดิตอนนี้ดิเนี่ยญาญาอย่างไอ้นี่ก็ตั้วชี้ดิญาญาดูนึกไม่ตั้ว เนี่ยเนี่ยมวยอะไรอย่างเงี้ยได้ยินน่ะว่าไอ้นี่แหละคาจะเจอจังหวะกูนี่อุ้ยเนี่ยบาเฟ่เนี่ยดูชี้ยาเลยเทียนเนี่ยจะได้ชาติเลยญาติจังมาดูอ่ะว่าดูสิอําเภอเนี่ยกูไม่ได้ก็ไม่รู้ไม่ได้มีปัญญานาฮอดิล่ะนี่ก็ไม่นี่ไม่ได้ก็ดูอ่ะไอ้เราไม่ได้ยินบาเฟ่มันเลยสรุปรู้มั้ยไม่ได้ยินไอ้นี่น่ะไอ้เอาดมามามาเออนี่รู้เว้ยดกาจีนี่แหละเว้ยแต่โชคดี วิมุตตะนี่ขึ้นในปกุฤหาดะกะมาจีนี่เนี่ยดะกาจีนี่เนี่ยอุ้ยนึกว่าไม่ใช่รู้ไม่รู้บ่าวสิเลยแม้ฮ่าล่ะมามาครับรู้อะไรดิเจ๊จีถ่าล่ะก็เอ็มตะญ้อมนี่တော့เจ๊จีมาไม่ดีแล้วเนี่ยดิใจเห็นน่ะก็ว่าไอ้นี่แหละดูสิตลอดยาเลยเลยเข้าแล้วล่ะมามาครับเอ้ออะไรดิไม่ดีเลยไม่ดีเลยเข้าล่ะมาแล้วก็อเล่จริงอ่ะเอ็มตะญ้อล่ะโหดิโจเนี่ยจีจีไปแล้วไอ้ล่ะญ้าတော့ ว่าเจ้าพี่เท่าไหร่ไปเลยลูกดูอ่ะดิไม่ดีอะไรดูอะไรนะกลับไปเลยยืดเลยเอาล่ะมามาเลยอะไรอย่างวิมุตตาจะไม่วิมุตตาไม่ดีญาณอดีพระจะได้แค่หัวลุ่ยลุ่มมันเลยดีอ่ะไหมกว่าลุ่มลุ่มมันไม่ดีเลยดีนะเอ้ยเลยดีสิเลยเอาล่ะมามาเลยอ่าเอ้ยลุ่มลุ่มมันดีอ่ะไหมวิมุตตาจะไม่วิมุตตาไม่ดีญาณอดี ขีนาญาติลุ่มมันติยังมาขึ้นก่อนเลยขีนาญาติอภิสโรยะฮั่นมามาครับอ่าภิสโรยะอุทิตังธรรมสริยาญิญญะตตุรังอุทิยาโกปิดีเนี่ยนอกถ้าเจียหลูนี่ล่ะไม่รู้ว่าไม่รู้บ่มล่ะอุทิตังธรรมสริยากะตังกะระณียังลุกขะกิจาคงปิดีสรุปไอ้จังเนี่ยจี้เสียหลูนี่ล่ะไม่รู้တော့บ่ไม่รู้ย่อบ่ล่ะ เอ้าเนี่ยกูอ่ะกูกิจการมาปีนี่แล้วคณะๆเปลี่ยนจี้เนี่ยแหละมะล่ะอ้าวมามาฮะล่ะมามาครับไอ้เนี่ยกูนอกทุ่งตาไปแท้มาเนี่ยแต่ก็ลงตะลงตะลงอ่ะอุเซนโตตัญญะตัญญะฮ้อลงไม่กูไอ้มะตาอธิบดีเปียวเนี่ยญาญเนี่ยเปียดิกตังกรณียะฮั่นล่ะมามาครับกตังกรณียะน่ะตูรูนี่ปิ้วมวยกิจการนี่ปิ้วปุ๋ย อันนั้นตะกาจีอุบามากูอ่ะกูไม่จริงอ่ะงาพี่ว่ากิจการเนี่ยพี่ล่ะสรุปกูอ่ะกูไม่จริงไม่รู้ผิดป่ะไม่รู้ฮั่นมามาครับพี่ว่ากิจการมาปีนี้อุตระกูเลิกเสียกายญาณนี่กิจการอัญญาญาณนี่แหละสรุปแล้วเจ้าไอ้เจ้าเนี่ยว่าล่ะมะล่ะหรอมามาครับครับมะล่ะกูอ่ะเลยอยู่ดีเลยญาณนี่ก็อยู่ดีเลยหอดล่ะ ดาวนี้เลยมาเสร็จแล้วดังกูอะอยากมาหลูเลยถอนหลูเสร็จแล้วมาหลูเสร็จจุรีเสร็จหอดล่ะเออหมูรุ่นจะใส่กูขึ้นหลูเสร็จแล้วมาหลูเสร็จแล้วเนี่ยไอ้อลูเนี่ยมาพี่ไม่เลิกอ่ะนี่เนี่ยพี่จ๋าหอดล่ะมามาครับไอ้นี่ก็กตังกรณียังลูกโหดกาจีอุบามังลูกอ๋อไหนเนี่ยตะนี่ฮะไอ้นี่ลึกละตะนี่เลยหอดล่ะมามาครับคือว่านี่กุมพี่นี่มาพี่ทํามันจัง เดี๋ยวนี้เดี๋ยวลูกกตังกรณียังไปเลยผมแล้วตัวมันจะจะจะตัวผมเอาเหมือนฮะเดี๋ยวมันมามาเหรอเอ้ามันพี่พูดแต่เรื่องอะไรกตังกรณียังไปแล้วมาเอาไหนมึงมาเอาไหนไม่ได้กูดีกว่าเอ้าไอ้เรื่องที่กตังกรณียังมาเอาไหนเนี่ยรู้ว่าเรื่องลูกเดียวเปล่าไม่เอาเลยลูกอุ้งเดียวมาล็อกกันฮะมามาเอ้ากตังกรณียังน่าประหลาดอีกท่าทายอ่ะกิจการอ่ะกงบีเนี่ยน่าจะมาพิจารณาดูไม่ใช่หรอกรู้อยู่แล้วดิ ยาส่งนี่ฮั่นล่ะมามาครับกิจการส่งนี่ประมาณสักเพียงแล้วมึงล่ะกิจการส่งนี่ฮั่นล่ะยอดล่ะครับอ่ากิจการส่งนี่สระกตังกรณียามเลยเนาะมามาครับเออกิจการส่งนี่จะประมาณละปีละเปื้อยถามเลยฮั่นล่ะอธิบายว่าคุณลูกจะเอากิจการส่งว่าก็จะปีละกิจการส่งนี่จะประมาณละตู้ลูกจะใครจะมามาไม่เล่นไหนก็คุณรู้ดิฮั่นล่ะมามาครับเออนี่ลูกอุ้ยนี่ลูกอยู่ฮะ
ကိစ္စတုံးလို့ဘဝရောက်ပါမယ်ခင်ဗျာဟုတ်လားမှန်ပါဗျာအဲ့ဒီခါမှာဟိုဘုရားရှင်ကိုယ်တော်မြတ်ကဟိုလူတွေကကတ္တဗနတိကတ္တဗခရာကတ္တဗဆိုတဲ့ကတ္တဗညီနောင်လို့ကြာကြနန္နာအာဒိတ္တပရိယာယသုတ်ကြီးခေါ်တော်မူတယ်ဘာလို့ဟောနေရတာလို့ဆိုတော့သူရာဇီလူမျိုးဝင်မလို့ဟုတ်လားမှန်ပါဗျာရာဇီလူမျိုးတော်ဝင်စည်းမလို့ဟုတ်လားမှန်ပါဗျာအဲ့ဒီလိုဒီတော့ကြီး ဟောပြီးပြီးအထုံးနိုင်ဥပမာမှာတော့မပြောတာဥလူရကသဗ္ဗနတိကသဗ္ဗကရာကသဗ္ဗအစရှိတယ်ပြေတထောင်လို့ပါအာသဝေဟိဟိမုသံဒီအာသဝတရားမှာပြည့်လို့ပြီးတော့တကယ်ရချွတ်ရဟန္တာကြီးသူကြကုန်ပြီဟုတ်လားမှန်ပါဗျာအခုဥပမာတော့ထုတ်သွားပြီသူကျင်လည်းပြည့်ဖို့ပဲရှိတယ်မပြည့်ရင်လည်းအိမ်ကျမှမိတ်ကြီးဟုတ်ပါလေအဲ့ဒါပဲ ဘုရားပြင်းပြင်းနေတဲ့အကြောင်းကိုလည်းတရားကြီးနားလည်ဖို့ဘာကြောင့်တော့ဘုရားကြီးတော်ကြီးအင်ကြီးအာကြီးနဲ့ပြင်းနေရတာလဲလို့ဆိုတော့ပထမဆုံးဗုဒ္ဓဘုရားကြီးဓမ္မစစ်ပွဲအဖြစ်ပြင်းရာဇဂျူမျိုးဝင်ပြီးတော့တိုက်ရတယ်ရာဇဂျူမျိုးဆိုတာအဲ့ဒီခေတ်အခါဆုံးကမြို့တော်ကြီးတွေပြစ်ခဲ့တယ်ဟုတ်လားဥပမာမှန်ပါဗျာ ဂေါတမဘုရားမှာပွင့်ပြီကပွင့်ပြီးတော့နေတဲ့ဘုရားကြီး၆ခုဆိုတဲ့သင်္စီတို့ဟုတ်လားမှန်ပါသင်္စီတို့ပကုဒ္ဒသစ္စာယနာတို့ဒီကန္ဓနာတာပုဒ္ဒတို့ဟုတ်လားမှန်ပါအဇိတကိသသံဗရတို့ကြားတယ်အဲ့ဒီဘုရားကြီး၆ခုကလည်းအဲ့ဒီရာဇဂျုံမျိုးမှာရှိအဲ့ဒါရာဇဂျုံမျိုးမှာရှိတော့ဘုရားရှင်ကိုယ်တော်မြတ်ဟာရာဇဂျုံမျိုးကိုတရားဒီဝင်တော်မူရင်မဖြစ်ဘူးလားလို့ဖြစ်တော့ဖြစ
ตาวเสียอ่ะหรอมามาเออนี่ลูกตําตัวนี้เนี่ยชีวินตัวชีพี่แล้วเสร็จตั้วพี่แล้ววนตัวได้เองตาอยู่ตาอยู่ขันธ์อ่ะอเหมี่ยวจะแช่มามาปิดอ่ะเว้ยเนี่ยเจียจังมะล่ะมามาครับเอริตัวด้วยมาไอ้เราก็มาเปียบะละวีเลยเหรอวีจาดิเลยอย่าอยู่นะเค้าดีตามาชีพี่ดูเค้ายังกระดาษดิอุลุเวรัน กัตตบะอสัจจิโตกัตตบะญีนังศีลตะทาวุโหเปียวพี่แล้วช่วยดีเลยอเถิงสาระอดอตึมมาโหยาลีโหมิวเถอะวินพี่แล้วโอ้ศีลเสื้อหลีงาอุมาอเมยลงขึ้นเนี่ยอัตติกาเปี่ยวจ้าเนี่ยวินซ้วยกว่ามามาครับเอ้อเปี่ยวจ้าเนี่ยวินซ้วยแล้วอยู่บายะล่ะเว้ยตะบะนี้อุบะมังลูกเนี่ยตาธนามาอเถิงช้าลงขึ้นเนี่ยเอกะบาวกาญีเปี่ยวยะล่ะมามาครับเอ้อเปี่ยวจ้าวินซ้วยล่ะฮะล่ะมามาครับพระยาเมียวรู้ด้วยดิ ตัวเป็นวินเสร็จแล้วเลยรู้สึกเหรอเนี่ยอาตมาสิก็เลยไม่อยากอยู่ๆเลยสงฆ์วินไอ้เราอุปติสสะก็ลีตาสรังาเจนารีปุฏฐิยาเนี่ยเจมกราณุเนี่ยแม่นามเหรอฮะมามาครับไอ้นี่อุปติสสะประภัจจีก็เลยว่าตัวกราวาตะเลยเอียดีทองนี่บางส่งขวาไปแล้วยะติยะหันประภัจจีลงไปแล้วบ่เนี่ยฮะมามาครับไอ้นี่ประภัจจีก็เลยไม่ดี แต่ยาหมางกูไล่พี่แล้วจ้าหนีเลยไข่เจ้าอาตมีก็เลยยาอยู่ๆด้วยลูกเป็นงามมายงพี่แล้วสะเบิกเลยไปสักคมรีชาพี่แล้วฟังงานวนเนี่ยค่ะไอ้นี่อุปติสสะประภัจจีเนี่ยพี่แล้วอุปติสสะประภัจจีอ่ะเจ้าอาตมีนี่เป็นงามยงมงสะเบิกไปบงชื่อดูเลดังกว่าข้างเลยเนี่ยหว่าชาพี่แล้ว ที่บ่มันเลี้ยงมันยังรู้แม่เนี่ยล้ําบ่มากายอยู่ในยิ้มมาหว่าขึ้นจั่วตั้วนี่รู้ไอ้นี่หาผู้ที่อ๋อที่ปกกูเลยมาเตยอ่ะอำมันยะนี่ปกกูเลยเนี่ยดูดิงาเมยอะไรนะเตยอ่ะอำมันยะมะล่ะโหนี่เมยโหสึกกูไล่เพราะฉะนั้นว่าลูกพี่ลูกน้องเนี่ยกูช่องกันนี่ตรงนอกกันนี่ไล่เมยเลยไม่ต้องรู้หนู ไอ้เราตู้อายะแต่เฉยจ้าวงาซอกนี่มาเว้ยงาไล่นี่มาเว้ยสุบิแล้วเสร็จเพียงเพียงอย่าต้องกล่าวพระสุมีดาหมูนอกกว่านี้นี่เราไม่มีมาท่องกันตะล้านลงอยู่กับนอกกว่านี้ไล่ไล่นี้တော့ญูเพิ่นก็ท่องกันจานถั่วลาลูกที่ปันโตอ่ะตองๆนี่บาโลยกได้ขาจะมายีชื่อเนี่ยญาติปิตมีเนี่ยวาตมีเนี่ยมาไอ้นี่ตะเบิดตะเลิชะพี่แล้วท่องๆไปแม่ลงได้ขาจะมาคุณน่ะอุปติสสะประไบก็เลยท่องๆไปดานะลาทายนี่กาล่ะจริง
ये बात से जो भी ले खा जा रहा हूँ ना उम्र देखा बराबर का ना जी सया बदुले ना जी बदयागु में लाइना चिंतों में ले ऐलु मेरा मेरा भी इसे आधे दिन चुराएगा ये सब नाउ अंग्रेजों को ऐलाव भी उम्र देखा चुराएगा बराबर जीवन चिंतों में ले बे เอ็มดานี่โยคนดูเวลาจ้างทายาติญญาดิก็อิมดันตําหยอดท่าได้ปุคคุลนี้ทีชิงอย่างลูกปัญญาได้ปุคคุลไอ้ละลูกปัญญาได้ปุคคุลพี่รอที่อะละสิก็เนเนขายยุ่งบ่เลยอาจุว่ายะหานี่โกธรรมะตะเป๋อ่าถ้าพี่แม้งัดสิทายาติเดยะ จินนี้โกธรรมะก็บาเตียเนี่ยฮ้อดูพี่รอเสียอะไรนี่ก็ญาญๆတော့မဟုတ်တာဘူးညာတဲ့ညင်းနေပါပါပြီတော့ပြောတတ်ပါလေအဲ့ဒီညင်းနေပါပါလေပြောတဲ့တော့ပါပြီငါရှင်ငါမြတ်စွာဘုရားကြီးလည်းမလို့ဒီမှာဥဒ္ဒါကြောင့်မင်းတို့ဖရာဟောတဲ့တရားလေးအကျဉ်းချုပ်ခေငါပြောတတ်ကမှာအဲ့ဒီတော့ပါပါပါဒေသာဟိတုံးသာထားတဲ့တော့ယေရမအချင်းချင်းညီမမြတ် ပါဝိညာဏကအဝိညာဏကဟုဆိုရတဲ့သင်္ခါရဓမ္မတို့ဤဟေတုပါရဝါအကြောင်းတရားကိုအရင်ခံရင်ဖြစ်လာရကုန်ဤဒေသံသို့သတ္တဝါသင်္ခါရဓမ္မဟုလည်းရတယ်ဟေတုံသာအကြောင်းဖြစ်သောတရားကိုဤအာဟာဟောကြတော်မူခဲ့လေသည်ဒါပဲအဲ့ဒီပဲမှန်ပါဘူးအဲ့ဒါတို့ဓမ္မချက်ကိုပြည့်ပြီးတော့သောတာပန်ဤရယ်ဆိုတာဟာအမတန်ဤ အစဉ်ညာညာညင်သားလို့အကြောင်းရှိလို့ဟောဒီမြင်မြင်သမ्या သဝိညာဏကအဝိညာဏကသက်ရှိသက်မဲ့သင်္ခါရတရားတွေဟာအကျိုးရင်းအဲ့ဒီအကျိုးတွေဟာအကြောင်းကြောင့်ဖြစ်တယ်ဆိုတာဘုရားဟောတယ်သူရှင်ဟိုထောင်းရဖရာကြီးလည်းလူရင်ရောဟုတ်လားမှန်ပါဘုရားသခင်ဘာဝင်လာလဲမရှိဘူးမိစ္ဆာဒုဝသတ္တအဝိညာတိသဗ္ဗဗျာပိဖြစ်တဲ့အတ္တခေါ်ဝိညာဉ်လည်းမရှိတော့ဘူးဆိုတာတခါလဲဥပဒိတာသဘောပေါက်ပြောပါတော့
ဒီဝါဇူလာကမှာပူပေါက်တဲ့အခါပူပြရတဲ့လူကမပြောဘဲနဲ့ပြည့်တဲ့ဒီကောင်တို့တွေ့လာပြီ။ဘာဖြစ်လို့ဆိုတော့အဲ့မတန်မြင့်တဲ့တရားသူတွေ့လာတဲ့ကြောင့်ထင်ရှားတဲ့လူတယောက်ကြည့်လိုက်တော့ဦးဇင်းတို့ဒီဝါဇူလာကမှာပူပေါက်တဲ့အခါပူပြရတဲ့လူကမပြောဘဲနဲ့ပြည့်တဲ့ဒီကောင်မှုကြည့်လို့လာပြီ။ဟုတ်လား။မှန်ပါ။အဲ့ဒီနာလေးကကြီးတို့ခပ်ပြုံးပြုံးနဲ့ကြားလာ။အဲ့ဒါတော့လ
ဒီကောဟာသောတာပန်ဖြစ်တယ်လို့ဦးဇင်းတို့စာမှာဆိုတယ်ဟုတ်လားမှန်ပါဘုရားယေရမဟိတုပ္ပဝါဒေသဟိတုံဒါထာကတုအဲ့ဒါကဥပဒိသအလောင်းသံဃာရိပုဒ္ဓရာရဲ့အလောင်းဥပဒိသသောတာပန်ဖြစ်တယ်ဒီကြည့်ဥပဒိသကတဖန်ပြန်ပြီးတကလားကောဠိတပြပိုက်ကိုခေါ်တဲ့အခါကျတော့ဆုံးအောင်ခေါ်ရ ဣရမဟိတုပ္ပဝါဒေသဟိတုံဒါထာကတုအာဟဒေသံသနိရောဓောဣဝံဝါဒီမဟာသမနောအဲ့ဒါရှင်းလုံးပိုက်ရှင်းလုံးပိုက်လေးပိုက်ကြည့်တဲ့အခါကျတော့ကောဠိတပြပိုင်လေသောတပတ္တိမေသူဆိုက်တယ်ဘုလုံးပိုက်လေးပိုက်ကြည့်တဲ့အခါကျတော့ကောဠိတပြပိုင်လေသောတပတ္တိမေသူဆိုက်တယ်ဘယ်လိုလာကြီးလားလို့ဥပမာအောင်လို့သိခဲ့တာထင်ရှားမကောင်းဘူးလား
ဟုတ်လားမှန်ပါဘာဖြစ်လို့ဒီလွယ်လဲဆိုတော့အမှန်ကတော့ဘုရားရှင်ကိုရောမြတ်ကြီးတရားတော်ဟာတလောက်ဒီခက်နေကြမလို့ဟုတ်လားအမှန်ကမြင်လိုက်ရင်ဒီသဒ္ဓပတ္တိမေဆိုတာရောက်ကိုရောက်啊ဒီတော့ဒီကစားရဲ့အဓိပ္ပာယ်ကအကုန်လုံးခြုံကြည့်လိုက်တယ်အခါမှာဘုရားတို့ ဒီကသုံးပုံဒီကငါးရဓမ္မခန္ဓာအပေါင်းစစ်ဆောင်ပြီးတော့အကုန်လုံးစုပြုံပြီးတော့ပါတဲ့ခါသာလို့ဆိုလိုတယ်ဟုတ်လားမှန်ပါဗျာဒီဓမ္မအေတုပ္ပဘဝဒေသံအေတုဒ္ဒထာရတောအာဟဒေသံစနိရောဓောဧဝံဝါဒီမဟာသမနောဒီကဘာလောကကြီးအတွင်း၌ရှိရှိသမျှဉာဏ်ဉာဏ်မျှလက်ရှိသက်မဲ့သဝိညာဏကအဝိညာဏကခေါ်တဲ့သင်္ခါရဓမ္မ မှန်ကန်ရသည်အကြောင်းမရှိဘဲနဲ့ဖြစ်တာမဟုတ်အဲ့ဒီပထမအပိုင်းဒါပဲအဲ့တော့အကြောင်းမရှိဘဲနဲ့ဖြစ်တာမဟုတ်ဆိုတော့ကဒီကောဠိတလို့ဥပတိတ္တလို့ဆိုတဲ့အဲ့ဒီသင်္ကာရိပုဒ်ရားနဲ့ရှင်မောက္ကလအလောင်းများဟာမူလပထမအတုံးကသိသိဆရာကြီးရဲ့တပည့်ဖြစ်တယ်အဲ့ဒီသိသိဆရာကြီးရဲ့ဝါဒကဘာလဲဆိုတော့ ကဘာကြီးတစ်ခုလုံးမှာရှိတဲ့လက်ရှိသက်မဲ့ပစ္စည်းတွေနဲ့တကားနေလနက်ခတ်တာယာပြည့်ပင်တော်တော်ယူနေသမုဒ္ဒရာဆိုတဲ့အဲ့ဒီပစ္စည်းကြီးအကုန်လုံးဟာသရမေစွာခေါ်တဲ့ထာဝရဘုရားသခင်ဤသူတလုံးအမိတ်နဲ့ဖြစ်နေတာဒီဆိုတာသူတို့ကအငဲယုံလာခဲ့တယ်ဟုတ်လားဥပမာမှန်ပါဗျာအခုရှင်အာသတိမထိခံကသူတို့ကြားလိုက်ရတော့က အထူးသဖြင့်သွားလို့ဥပမာဖြစ်သွားပါဘူးသူတို့ယုံထားတာကဒီရှိရှိသမျှလက်ရှိသက်မဲ့ပစ္စည်းတွေအကုန်လုံးဟာဘုရားသခင်ကတကူတော်ကြောင့်ဖြစ်နေတယ်ဆိုတာသူတို့အကြောင်းမရှိဘဲနဲ့ဖြစ်နေတဲ့ပစ္စည်းတွေမဟုတ်လားလို့ဟုတ်ပါဗျာဘုရားသခင်ကဖြစ်စေဆိုတာနဲ့ဖြစ်တာလေဟုတ်လားမှန်ပါဗျာအဲ့ဒီတော့အခုရှင်အာသတိကြီးကကြားလိုက်ရတဲ့တရားရဲ့မူလရင်းအဓိပ္ပာယ်က ရဲ့ရှင်ရဲ့ဉာဏ်မြတ်နားနဲ့ကြားရမြရှိရှိရကြအကုန်လုံးရောသက်ရှိသက်မဲ့သတ္တဝါသင်္ခါရတွေကအကြောင်းမရှိဘဲနဲ့ဖြစ်တာတခုမှမရှိဘူးအကုန်လုံးရှိရှိရကြပစ္စည်းတွေကသူ့အကြောင်းလေးတွေနဲ့သူဖြစ်ကြတယ်ဆိုလို့ဖြင့်အဲဒီသစ္စာလေးပါးမှာပါတယ်ဒုက္ခနိရောဓဆိုတာကအကျိုးသစ္စာမဟုတ်လားဥပမာဟုတ်ပါဗျာသံဃာတရားနဲ့မဲ့ကဆိုတာကအကြောင်းသစ္စာ အဲ့တော့အကြောင်းရှိလို့အကျိုးပေါ်တယ်အကြောင်းပြောက်ရင်အကျိုးပဲနဲ့လို့ပြောရပြောက်ပါဗျာအကြောင်းကိုဖြစ်နိုင်ရင်အကျိုးလည်းပြောက်ပါမယ်အကြောင်းကိုလုပ်နေတဲ့ညကာလပါလုံးဒီအကျိုးဟာဘုရားသခင်ထံစုဆောင်လို့ကိုတားဆီးရပါမလားမရပါဘူးမရဘူးအကြောင်းသာလုပ်နေရင်ဒီအကျိုးတရားဟာမဟုတ်ချဖြစ်ပေါ်ရမယ်ဆိုတဲ့ဘုရားရဲ့တရားတော်အစ်အမှန်ကိုပထမဆုံး ဒီသောတာပတ္တိမေအသေးစိတ်ဆောက်ရောက်ကြတဲ့ဥပဒိတ္တကောလိတတော်ဟာအမှန်တန်ထူးတာဟုတ်လားဒီတော့တို့အခုဒီတရားကြီးဒီဓမ္မကြီးဒီမှာကောဒီအကြောင်းတရားအကြောင်းအကျိုးတရားဖြစ်ပေါ်မူကောင်းသောအကြောင်းတရားရှိရင်ကောင်းသောအကျိုးတရားဖြစ်ပေါ်တတ်တယ်ဖြစ်ပေါ်ရမယ်မကောင်းသောအကြောင်းတရားကိုပြုပြင်ဖန်တီးတော့ဒီမှာကောင်းသောအကျိုးတရားကိုခံစားရမယ်ဆိုတဲ့ဟာ တကယ်စိတ်ချလက်ချယုံကြည်ရဲ့လားဥပမာ။တကယ်စိတ်ချလက်ချယုံကြည်ရင်ဒီจิตစာငါဟာပေါက်ပြီ။ဘာမှကိုယ့်အကူကြောက်နေကြမလို့ဘူးဟုတ်မလား။မှန်ပါဗျာ။အဲဒါလူတွေကမရဲတာဘယ်နဲ့မရဲတယ်ဆိုတော့ဒီကိုယ့်ကြည့်ရဲ့ဝိသိကိစ္စလေးတကယ်ပြောက်သွားမှတော့နည်းနည်းကြောက်နေတယ်လို့ဖြစ်နေဘူးလားဥပမာလို့။ဖြစ်နေပါဗျာ။ဟမ်။ဒါတော့ဒီအကြောင်းတရားနဲ့အကျိုးတရားကြောင့်နောက်ခုဟာ မိသိထားဝရဖရာမိသိမိညတကူကြီးတဲ့ဇမာမင်းကြီးကမှအမိတ်ပေးလို့မရနိုင်နဲ့တကယ်ခိုင်မာတော့အကြောင်းတရားနဲ့တကယ်ခိုင်မာတော့အကျိုးတရားကိုသိမြင်ထားတဲ့ပုဂ္ဂိုလ်အတွေ့ဘုရားဖန်ဆင်းခြင်းတို့ဣသရနိမာနဒေဝတာတို့နတ်တို့ဇမာတို့ဘာတို့ညာတို့စသည်ဖြင့်ဒါတွေဟာလူတွေလားလို့မလိုပါဘူးမလိုဘူးဟုတ်လားအဲ့ဒီတည်းဒီဥပဒိသနဲ့ကောလိတဟာတခါတည်းကြီး ဒီဘုရားလည်းမြင်ရရမဟုတ်ဘူးဥပမာငယ်ဟုတ်လားမှန်ပါဗျာဘုရားလည်းမတွေ့ရသေးဘူးဘုရားဆိုတာဘယ်လိုပုံစံသားမှလည်းမသိဘူးဝါဒီနာဘုရားတပည့်ကြီးတယောက်ရှိတာယေရမာယေတုတ်ပါဝါဒေသာယေတုံတာထာကတော့
อาหาดิสันสะนี่รอดออิวงวาดีมหาธรรมโนดุเสียพะยาล่ะทีอัจจังตยาชีจึงอย่างอโจตยาดิเสียเดเอดิอัจจังตยาชุบๆอ่ะงุ่นๆชื่อล่ะทีอโจตยาดิแหละชุบๆနိုင်เลยดูอยู่ฮ้อนี่ฮ้อดาชื่อเดดีอยู่อยู่ชื่อเดลูก ที่อัตติสิกะပြောလိုက်ดีเนี่ยตะใจเนี่ยตรุเนี่ยว่าอัมมตะทุกข์ชะเนี่ยวางอย่างวันดาตรุตันตยาอัตติสิกะบ้าพี่รอลาเนี่ยซวยพี่รอลาเกะดิวิสิกะสะเตยะนี่ฮะล่ะอกုံลงจุ๊กจะพี่รอตั้วเดอะตั้วตัตติเมตัตติปุโรณะเนี่ยเอาลงจีรอมาเอ้ตรุพะยาจีตั้วอย่างนี้เห็นหรอล่ะมามาครับเอ้ตะหลอกสิศาสนาเบ็ดกะจิอัตติสิกะเลี้ยงพี่รอ ยาอยู่อยู่แล้ววนพี่တော့ဒီဦးဇင်းတို့ဗုဒ္ဓသာသနာမှာအကြီးဆုံးအက္ခသာဝကကြီးနှစ်ပါးကိုအသာထွက်ယူလိုက်တာဟုတ်လားမှန်ပါဗျာအဲ့တော့ရှင်သာရိပုတ္တရာကြီးရဲ့အကြောင်းသူရဲ့ထုတ်ပတ်တိသွားကြည့်တဲ့ခါကြတော့ဒီရှင်အာဒုစီရဲ့ကျေးဇူးကိုရှင်သာရိပုတ္တရာကြီးကတက်လုံးမမှုဘူးလို့ပြောပါဟုတ်လားမှန်ပါဗျာအဲ့တော့ဖရာသာသနာတော်မှာရှင်သာရိပုတ္တရာဟာဖရာကလွဲပညာအရာမှာအကြီးဆုံးပုဂ္
ဖျားကလွှဲရင်သူ့တဲ့ဘူလေးစားကြမရှိတဲ့ပုဂ္ဂိုလ်ကြီးတပါးဟာမင်းရဲ့မင်းစဉ်အိယာဝင်တဲ့အခါကြရဲ့အခါကြရဲ့ရှင်အာဇီဘယ်အရသတင်းလုံးမလေးမလို့ဆိုတာပထမဆုံးကြည့်ရအဲ့ဒီကြည့်ပြီးတော့ရှင်အာဇီကြည့်ရဘက်ကိုအမြဲတမ်းခေါင်းကြည့်ဝင်ထိတ်တယ်နားမဟုတ်ပါမှာမှန်ပါဗျာအဲ့တော့ ဒီဗမာစကားရိုးရိုးပြောရရင်ရှင်သာရိပုတ္တရာမတိညာကြီးဟာလက်လက်လုံးခေါင်းကားမှမှန်ဘူးပေါ့ဟုတ်လားမှန်ပါဗျာဘာလို့လဲဆိုတော့ရှင်အာရိယသူဝိညာဉ်တော်အနေနဲ့အဲ့ဒါရှင်သာရိပုတ္တရာကသူရှိတဲ့ဘက်ခေါင်းကြီးဝေးရအမြဲတမ်းတလောက်ယူသိပြီးတယ်ဟုတ်လားမှန်ပါဗျာတလောက်ယူနေရမယ်လို့ဦးဇင်းတို့ဓမ္မပဒမှာသူကိုယ်တိုင်ကလည်းပဲပြောဖြစ်ခဲ့တယ်ဟုတ်လားမှန်ပါဗျာယမရမံဝိဇာလေးယသမာ
ยามาจินปุคคุตะอุตติยวิธรรมธรรมาธรรมุฆาเดติจังพะยาจินฮ้อปะจุนยาทุ่มมาอัตติเตยะโรเมกูวิลานิยะติชาไปไหนติมีลาวิยายิจานโทมิมิยะตะยาเมกูฮ้อปะไลเตปุคคุโกเสกิสายุโยเตเตนะมาเตยะอะเนมะเตชิโคยินเนยายิ ละมันเนาะปุญญาดิอะกิหุตังวามีอยู่อยู่ดิว่าปุโรตะเกดุตถาโทตูตานโทมิมิยะเตยะธรรมจุญปะไล่เตปุคคุโกนมาเตยะชิโคปุโรยินเนยายิเอ้ดิลุจินตนาดิปุญญาญีฮะล่ะมันมาเถอะดิละตุละอ้องเตยะล่ะเอมตันชาชาปาปามาดิปัตตมะภาวนาอติดงบังโซเรมุลาอุปมามาอะดิ ทุกขาละတော့ဒီတရားနာဖို့ရပဲဒီအမတန်လိုဲနေလို့သူသိနေရတယ်ဟုတ်လားမှန်ပါဗျာဘာလို့လဲဆိုတော့ဘယ်တော့ဒီတရားဘောရရှိနေတာကိုအဲ့ဒီတရားဘောသွားနာဒီတရားထူးခြားတယ်ထူးညတ်တယ်ငါတို့ရဲ့ကြင့်မှုပဲကြံမှုပဲနိဗ္ဗာန်ရောက်ဖို့ပဲငါတို့ရဲ့ပြည့်လို့သားတွေကုန်ခန်းလို့ပဲငါတို့ကြင့်မှုပဲကြံမှုပဲဒီလောက်အဲ့ဒီကြောင့်စိတ်ကမရောက်ဘဲနဲ့ ဒီလိုသာသနာအနောက်ပိုင်းရောက်လာတဲ့ခါကျတော့တရားမိုးသွားတာလည်းပဲအကျိုးကြီးသဘောမျိုးသွားကြတယ်လေဒီလေဟုတ်လားမှန်ပါဗျာအရင်ဒီသာနာထောင်ရောင်းကွာဆိုတော့ဟုတ်လားဘုရားတော်သံဃာမောင်းဘာကောင်းနဲ့ဟောလေဘုရားရှင်လည်းတောင်းနာထိုင်နာထောင်လိုက်ခဲ့အဲ့ဒီနားထောင်တဲ့အထဲကကိုကြည့်မှုရဲ့လို့မှတ်သွားတဲ့တရားဲမပါဘူးဟုတ်မလားမှန်ပါနားထောင်လုံးပဲ အဲ့ဒီလိုနားထောင်လို့မထားပဲနဲ့စေသာရိပုတ္တရာမထူးညကြီးများလို့တကယ်လို့ဒီလိုလိုသေးသေးသေသူကြာမှတ်သားနာယူပြီးစကားကအမှန်အတိမြင်လိုက်ပြီးအတိုင်းထိုးခဲ့သူတို့တရားတော်ကကြားနာရတဲ့ပုဂ္ဂိုလ်ကအမတန်အရေးကြီးတယ်လို့ဆိုပြီးတော့ဒီအတ္တကြီးမထူရှိရပဲအမြဲတမ်းခေါင်းကြီးအိတ်တယ်ဟုတ်လားမှန်ပါဗျာအဲ့ဒါဥပဒေကြီးအလွတ်ပြောနေတာမဟုတ်ပါဘူးဘာလို့ရှိရဲဟုတ်လားဥပမာမှန်ပါဗျာ Yomi Adriyo Adi Adriyo Adi Adriyo Nama Dhamma Go
Yatan hidayang wadadi Odi dan hikro mahang Nuhi ngadari bagiayi Aduh gua ni amu ubahi lagi malu hiya Hau lah uba ngam Mama ya Yomi adriyo adi Yomi adriyo adi adri nama bawago Yatan hidayang wadadi Odi dan hikro mahang Nuhi ngadari bagiayi อาจารย์เหล่าอุเทยามีได้ตัวลงอาจารย์นามาตาก็พญาตาก็ผิดๆอาจารย์ไม่ทีญาตันทีราญาอาจารย์ญาติตาไหนวะติจะเห็นลงอยู่นี่တော့มีการทูที่อาจารย์ไม่ทีจะเห็นลงก็มีอย่างนี้อหังงาที่อุปิตังกระโรมีอเนกะคือกาวดีไอ้นี่บาระดีเบ้คําสู่ห้าวล่ะอุบ่า มามาครับอะไรเนี่ยเจตเตคาจะอเมรันเนี่ยดูว่าจะคุณเนี่ยเนี่ยเนี่ยอะไรวุฒิทุกข์เว้ยหรอล่ะมามาครับเอออาจารย์ได้บอกเตียะเทียวดามาตูๆไรก็ပြောตัวล่ะหรอล่ะมามาครับเดี๋ยวนี้ดีเตียะตะบုံเนี่ยเว้ยธรรมะนี่ตะกาอยู่นี่มาโหผู้ปฏิตากอลิตาโตตัตตะบันผิดไปเลยโหจะดูတော့ไม่ผิดနိုင်ဘူးဒီလိုညာ ဥပမာမှုကအချော့တာလေမချော့ပါဘူးအမချော့နဲ့ဟုတ်မလားအကြောင်းကြောင့်အကျိုးဖြစ်တဲ့ဆိုတာသိရင်ဝိသုကိစ္စမတွေ့ဘူးလားတွေ့ပါဗျာဝိသုကိစ္စတွေ့ဟုတ်မလားအဲ့တော့ဝိသုကိစ္စတွေ့တယ်ဆိုတာကသောတာပန်ဖြစ်တယ်ဆိုတာဘာခဲ့လဲခက်တယ်လားမခက်ပါဘူးမခက်ဘူးဝိသုကိစ္စလဲဆိုတဲ့အတိုင်းဆိုတော့ဒိဋ္ဌိဝိသုကိစ္စဘာအနေနာသောတာပန်တော့နာမဟောဒီဒိဋ္ဌိနဲ့ဝိသုကိစ္စပဲသောတာပန်ဖ
ဒီလိုထားရလေလိုက်ပြီးတော့အတ္တဒိဋ္ဌိကြီးကတော့ရှိနေတယ်နော်မှန်ပါဗျာအဲ့ဒါလူတိုင်းမပြည့်ဘူးဘာဖြစ်လဲဆိုတော့အတ္တဒိဋ္ဌိကမရှိရှိအောင်လဲကြားမှန်လုပ်တယ်လူကလုပ်ကြည့်ခဲ့ကျွန်မရဲ့ဒီဟာလေးအရေးကြီးဒါလေးကပြည့်လိုက်ရင်ဘာဥပမာဘုံမှာနင့်တာပါမနင့်တာပါမနင့်တာပါဘူးဒီအတ္တဒိဋ္ဌိကြီးမရှိဘူးဆိုတာထုတ်ပြလိုက်ရင်မလိုဘူးလားလို့လောပါဗျာ အဲ့ဒီမရှိတာဆိုရင်ဒါမလားဥပ္ပါမမပါဗျာအဲ့ဒီမရှိတာဆိုရင်ဒါကိုမရှိပါဘူးလို့သိလိုက်ရင်ခါလေးဟာအတ္တဒိဋ္ဌိမပြုတ်ဘူးလားပြုတ်ပါဗျာအာအတ္တဒိဋ္ဌိကဒါပဲအတ္တဆိုတဲ့ကောင်လေးကဒီဒီလိုဒီဝိသုသွားတဲ့ခါကျတော့သူကကြံရိုက်ခဲ့တယ်ဥပ္ပါမဟုတ်လားမှန်ပါဗျာသူကကြံရိုက်ခဲ့တယ်သူကဘယ်ဒီဒီဘဝကပြုတ်ထားတဲ့ကုသိုလ်ကံတွေအကုသိုလ်ကံတွေကရှိ ဒီမှာရှိနေဟုတ်လားမှန်ပါဗျာဒါတွေမယ်လို့ဒီအတ္တဒိဋ္ဌိအယူကဘယ်လိုယူလဲလို့ဆိုတော့ဒီကာမကုသိုလ်တဲ့လူကဘယ်သွားမလဲကောင်းတဲ့ပုဂ္ဂိုလ်ကဘယ်သွားမလဲမကောင်းတဲ့ဒုက္ခတွေကဘယ်သွားမလဲဟုတ်လားမှန်ပါဗျာအဲ့ဒီကုသိုလ်နဲ့အကုသိုလ်အကျိုးတရားနှစ်ခုမပေးခင်ကောင်းရာပုဂ္ဂတိဘုမဟုမကောင်းတဲ့ဒုက္ခတွေကမရောက်ခင် ရိုးပြီးတဲ့နောက်စကြာကာလလေးဆိုတာရှိသေးတယ်ဥပမာမှန်ပါဗျာအဲ့ဒီမှာဒီကိုးသွားတဲ့လူခမင်းကတာပဲဘာဖြစ်လို့လဲဟုတ်ဒီသွားရမယ်နေရာသူ့ကောင်းမှုရောက်သူ့သွားရမယ်ဘုံနန်းကသူကမရောက်ဘူးဟုတ်လားမှန်ပါဗျာအကုသိုလ်တွေများနေလို့ငရဲလေသူကမရောက်ဘူးအဲ့ဒီငရဲမရောက်ဘူးကောင်းကင်ဘုံနန်းကမရောက်ဘူးဘုံမဟုတ်သူ့ကတိဘဝဒုက္ခတိဘဝနှစ်ခုလုံးကိုမရောက်ဘူးအဲ့ဒီစကြာကာလလေးမှာ ကိုယ်မှာပါလာတဲ့ရိခာဒီလိုကုလိုအကုသိုလ်ကိုလည်းထုတ်မသုံးနိုင်ဘူးတဲ့ဥပမာဒီလိုနဲ့ခမင်းကရတယ်အဲဒီလိုငါ့တဲ့အတွေ့ဥပမာလို့မသိတဲ့နဲ့ကြံရိုက်ခဲ့တဲ့လူကသူ့ကိုညှိမှန်းပြီးတော့ဆွမ်းတော့ရတယ်လားအဲ့ဒီကိစ္စတဲ့ဟုတ်လားမှန်ပါဗျာအဲ့ဒီကိစ္စအတ္တဝင်းမလာဘူးလားဝင်လာပါဝင်လာတယ်သူတို့ရှိအတ္တဝင်းမှန်းမှုကြီးဝင်နေတာဗုဒ္ဓဘာသာဗုဒ္ဓဘာသာတော့ပြ
ကိုယ်ကလည်းလို့အဲ့ဒီအတ္တလေးခေါ်တာဟုတ်လားမှန်ပါဗျာအဲ့ဒီအတ္တကလာပါလေသေးသွားတယ်လေဝိညာဉ်လေးအဲ့ဒီဝိညာဉ်လေးကခေါ်လာတယ်ခေါ်လာပြီးတော့အိမ်မှာခေါ်နေလောက်ထားထားပြီးကလာရက်လေသွားပြုတ်ပြီးတော့အမြအတန်းဝေးတော့မှသူကဘုရားကုသကအကုသကအားလျော်စွာသူတို့ဒီဒုက္ခတိကိုချောချောမောမောရောက်သွားတယ်စကြကာလကလွတ်သွားတယ်လို့အဲ့ဒီလိုယုံကြည်ကြတဲ့ဦးဇင်းတို့ဟိန္ဒူဝါဒကြီးရှိတယ်နော်
Tak ada itu awal bayi nak majulah aku, ujian aku cakap bayi yang kuat kuat ni, jijik, ha, mama. Kalau jijik dua lah. Hari belajar dah kahwin juga, bukan begitu aja nak juga. Ujian aku poli ni aja nak juga, tak tu aja. Kalau baju dia juga, dia belajar ujian aku nama dia juga. Kalau dia ni ujian saya ini jadi mulung aja, kerana ni dia sungguh ujian saya ni. Kuda kala, dua kala, kerana lepas ni nama jijik dia ni sungguh ni aja. Hari guruji. Juga di bumi, juga di bumi saja, saja gara emdan tajie kaji mah. Hari mah tu nengah neng soal ni jadi kaji tanya. Alu ni aku betaga yozwaye. Cuci ye cuci tu. Juga kami dana bila sari pun kamu ni cuci tu. Adik dia ni abiyar eh sudah terbunyi, hamba. Mama ya. Hei lah, udah tuh. Kalau dia yau tu, hidup lo kaji mah tu aji lo. Di sana tu dek kita hati lo, aji lo kita. ฮั่นล่ะมามาครับไอ้นี่တော့อมูตาตมีเนี่ยอมูคว้าอยู่อย่าดอกมาไอ้นี่ท้องตัวเดลุเนี่ยตายินตมีนี่อะขึ้นเนี่ยอดีตมาดีกว่าฮั่นล่ะมามาครับไอ้นี่တော့ดิแล้วจริงๆเนี่ยท้องตัวกูเองนี่ฮะกูก็บาบีหยอกล่ะเนี่ยฮะเนี่ยจะได้มั้ยฮั่นล่ะมามาไอ้นี่ท้องตัวพี่ก็ล่ะอัญญาดำไปมาตัวก็มัวหยอกว่าเลยตัวกูไม่อัตตะเลยฮะ อัตตะเดชีเนี่ยฮะเดชีเนี่ยวิญญาณกิจาปลุกออกมาเนี่ยมาไอ้นี่อัตตะเดชีนี่ลุล้างตะเผอวิญญาณด้วยဆိုတဲ့ဒီไอ้นี่วิญญาณนี่ฮะไม่ရှိဘူးလို့ယူနိုင်ရင်อัตตะเดชีတစ်ခါတော့ပြောတယ်ဒါလေးอ่ะရေးကြည့်အဲ့တော့ဘဝမှာဘုရားတို့ဒီဘုရားဘာသာရဲ့လို့ဖြစ်နေရရင် นัมเบอร์ติอายุอายุสูงอ่ะไอ้อัตตะเดชิโตตะเกยเยเสร็จๆเข้าใจอ่ะเอ้ามาพูดหน่อยเองพุทธภาษาเนี่ยโหงัวจ้องนี่แหละกะลานี้เนี่ยดูๆเว้ยบ้างดูอะล่ะอุบะมามาครับไอ้นี่တော့อุบะนี่พุทธภาษาบาลาลุงนี่เลยสรุปไอ้นี่เดชิสระหานี้โหปฐมสงฆ์เดชิโตเนี่ยอัตตะเดชิเนี่ยโหมึงรู้ปฐมสงฆ์ทุบเลยยะล่ะทีတော့ โอ้ธรรมเสร็จจาเนี่ยอนัตตะลักษณะဆိုတယ်မိဂရာဝင်တရားသွားကြည့်လိုက်တော့လေအနတ္တဟာအရေးကြီးလားနေတယ်မဟုတ်လားမှန်ပါဗျာအဲ့ဒီအနတ္တဟာအရေးကြီးလားနေတယ်လို့ဦးဇင်းတို့ဗမာလောကကြီးတလောကလုံးမှာဘယ်မှာပဲရှောက်ကြည့်ဒီအတ္တဝါဒသွားမှုလေးရှိတယ်အဲ့ဒီအတ္တဝါဒသွားမှုနေတာကိုတွေ့ရတယ်အတွေ့ဒီအတ္တကိုထုတ်ထုတ်ရအောင်ထုတ်ကြရမ်းပါဘုရားသာသနာတော်နဲ့ကျင့်ကြိုက်တဲ့အခါမှာ เอ้ยดิโลอัตตะลิทุบไล่ตีเนี่ยตะไคเนี่ยโหเป็นวิญญาณศาสดาก็တော့อนวยรู้ล่ะอุบามาหรอล่ะมามาครับวิญญาณญาณก็จะแค่6ชั่วโมงที่เนี่ยมุล่ะใช่ป่ะอ่านี่จะแค่6ชั่วโมงล่ะแล้วก็อติมา5นิ้วหรอล่ะอนาคตมา5นิ้วปิสุปามา6นิ้วไอ้นี่ตกุปองไล่တော့นี่ใช่ๆผู้ขึ้นเนี่ยวิญญาณญาณเอาวิญญาณญาณใช่ๆผู้ชื่อตาเนี่ยกูตะกาจีนี่อุบามาโนอยู่ๆอ่ะพญาตะกาผู้ปู่ผู้จะลงนี่ พระอาบาเปล่าเลยอติสสะวินิจฉัยยาสระบาเลยงาเบิกละเลยเบบวะงาผิดเสร็จเลยบาผิดเลยญาผิดเลยอัตตะบะลောက်ผิดเสร็จเลยนำเมบดูเลยเบบวะผิดเสร็จเลยเสร็จเอ้อล่ะนี่มินุเนี่ยไม่ใช่หูเด้อเอ้าล่ะมามาครับท่านน่ะหลุบเบบวะลงมาบาผิดเสร็จเลยอาจารย์ครับเอาเบบวะลงมาเจอผิดเสร็จเลยนอผิดเสร็จเลยคุยผิดเสร็จเลยนับผิดเสร็จเลยบาผ่านเลยอะผู้อุบามาผิดเลยเอ้าล่ะมามาครับไอ้อุบามาว่าโห นอกจากเปลี่ยนไม่ได้หรอกตัวล่ะฮะดีเลยนอกจากเนี่ยตัวล่ะหมูรู้ล่ะตัวล่ะฮะดีเลยดีกว่าก็ดีกว่าบาพิมพ์ละไงนะจามละนับดียอมละจะมาดียอมละให้คุยดียอมละลูเวจามพิมพ์ละลูพี่ตาตองดีเลยพิมพ์ละยางหงพิมพ์ละจะตกกระเมพิมพ์ละซะดิเช่นไอ้ล่ะดิหมูดาดีอกุชอบดีนี่ไอ้เนี่ยพิมพ์มาไม่พิอ่ะดีเนี่ยทิศาตะคู่กูอุบามาตีซาတော့บ่าดีสิมา บ้ามาจุ้งสิเหรอบ้ามาจุ้งสิยกกูไม่ยกดีเนี่ยอ้าวล่ะมามาครับไอ้นี่อไต่เนี่ยอนาคตก็เลยปลุกละหิงเดี๋ยวว่านี่มันเปล่าเสร็จตาว่ะญาติตัตตาว่ะญาติเสร็จตาเด้เดี๋ยวว่านี่หมัดตาพญาเป็นเนี่ยบอกเลยยถาติตังปหิงานตังยถาติตังอจินอไต่สูเนี่ยก็บ่เตียรี่ปหิงานเกี่ยวอยู่ตัวเลยนี่ အဲ့ဒီဆိုတဲ့သဘောတရားရှိသေးလားလို့ခုမရှိတော့ဘူးမရှိဘူးဆိုလို့မင်းတို့တော့မရဘူးတကားပဲဒါဟုတ်မလားမှန်ပါဗျာအဲ့ဒီမရောက်သေးတာကဗာလဲအနာကဆိုတာကနှစ်ပြင်သာဆိုတာကမရောက်သေးဘူးဟုတ်မလားမှန်ပါဗျာအပတ္တံကအနာကတံကဘုရားကအနာကဆိုတာကမောင်ကမောင်ကြီးမရောက်သေးဘူးဗာလဲမင်းသွားသေးဘူးနေလေ
ลูกนี่ล่ะลูกยามมาเหมี่ยวด้วยนะบาดูดิแท้นี่တော့ปิสุบานิสะโยระมันตัตถาตัตถะวิเศษณาอาตังกุบังอาตังสีลังตังวิวามนุภูมิอะคุงกตุไทนี่แหละมองบ่มองอะด้วยหาอยู่ดิเฮ้าล่ะมามาครับโหแม่บัวเนี่ยว่าชินญ์ขึ้นไปล่ะอุบามองเนี่ยบ่ไทนะบ่ไทครับนาบัวจะละตะยาปิ ตะตาวิญญาณนับดูก็ดูก็ยามินีนักเรียนเนี่ยขึ้นเนี่ยมาอุบังมาอะคือดูท้ายนี่แหละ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 อุบังมาอะคือดูท้ายนี
sama bale sini lagi, buat buat di sini, ha, mama ya. Ayo, ujian itu kan kalau kau belajar, eh, wujud dia ada kau di jam setengah ini tuh pulau, dia alih balik kau zaman itu, wah, kau minat dia, dia dia alih membabu le, dia kau dia belajar dia alih membabu le, dia punya kau ramah kau mau minum sih. Ayo, ngajar nabi teh dia mau sih nih, eh, ujian mau, ha, mula. Mama ya. Ayo, ngajar nabi teh, mana nabi ngajar Yusuf jangan dia berdarah, ha, mula. Mama ya. Ayo, ujian itu kan nabi ngajar dia nanyu mau belajar sih, ne. Aku gane tere lehi sujam ya ji, haula. Mama ya. Era de dine uji su jabe re sura. Khaya la. Ji, emada je je wong wong. Ho tu se le dhidana ro re amya yi si re, haula. Bolo jinye ne lu yin ko da ji lo mat tha bu ga. Nga ji yanu ga sa bi lo gane ga ma tin. Manne ga ne na pha ga pe bi. Ayo, mana kan kami selalu kau nak? Kami ubah mahu ni pan, aje bukan ni, aje bukan ni, aje bukan ni. Kau nak? Mama dia. Selama masa ni pun, nanti naga, dia amen, nanti dah aku, kami aku jadi ni, ni macam tu lah, kahmam lah, mahama mahamu, kau nak? Mama dia. Ayo, itu, ini tu di, sama loga ni mah, di. อุบาทานี่ล่ะบ่าวจี้เลยรู้ตัวรู้ใจอยู่ไปไม่ค่อยได้อย่างห่าล่ะมามาเลยเอ้าอย่างอุบัติฐานเนี่ยก็อยู่จ้ะหรอฮะกูเรียนน่ะบอกเลยเยรมาหิตุปาโรวาเดตาหิตุนตถาคโตไอ้นี่สถาถาจ้ะละอย่างนี้เนี่ยทําอย่างนี้ไอ้นี่มันนี่เนี่ยนับผ่านซื้อเลยรู้ซื้อได้จ้ะดีโอห่าล่ะมามาเลย เอริอตนตกะอเมทาวะยะไนจะวิวะตัตตะกะอัมมินาติตัปปะวาปิอะเนรันติสิเนยาไดมาเป็ดนายตีเนเลยคือะอัตตะของวินญูคือะเตยาเลยอ่ะแลไม่ใช่หูเลยคือะตะเช็ดๆปิไล่ไปเนี่ยตะเรียนเนี่ยตูก็ตัดมาขึ้นไปไอ้เราอุ้ยลูกคือเตยานานี่จ้ะเลยอุปมาสอแล้วปริตัญญาก็เลยอัตตะสุราเลยไม่ใช่หู เนี่ยเพียงงานเนี่ยมันนี่ก็คือจะติสาเนี่ยแหละงาดูอตวยนี่กระนี้ซ้านเนี่ยแหละงะปี้อยู่ตะขั่วหลอกตําโบไม่ใช่รู้สุดาท้องจะเช็ดชะไล่บาปิโตตัปปัตติเนี่ยตัปปัตติพุงโกก็อุปมาอตวยนี้เนี่ยมาแล้วมันมีมูตะกาละตะฮ้อๆเนี่ยวินญีนุก็สร้างนี่ล่ะสุดาสร้างไม่ได้มะลาเนี่ยโอ้ขนาดตัปปัตติบ้ามองอาเปียนดีอยู่แต่ดีอยู่แต่รู้บะรู้ก็เนี่ยตัปมาไปไล่เลย อ่ะไม่เอาไปอ่ะนี่นะไปว่าไม่ดูยกชุบแกน่ะบาดีล่ะบาไม่บาดูเอ้อดาเนี่ยขะนะดูดิกะดิยกเจอกะเลยตั้วหายีล่ะเอ้อพุ่งแกจะมาดูโมกูตัวอะดิยกดิถูกป่ะมามาเถอะเอ้อดิลูกดิอุเรโลดิบาดิบุญญามาหลานูกะเช็ดๆดูมึงละตั้วหาแกเนี่ยเด็ดดิเนี่ยวินิจฉัยซะกูตะเนียเนี่ยขึ้นมาเนี่ยดูดิห้ามล่ะมามาเถอะตะเนียเนี่ยตะเนีย เออดิลูกสิอาตมิสิมาเอ๊ะเดี๋ยวยองๆๆดูผิดไปแล้วฮะล่ะนอกจากมาพระญาติคุณโดเมียก็เลยบาผิดเลยดูตรุเนี่ยก็เลยว่าตรุเสียยี้สิตัวเลยอุปริกะเนี่ยโกลิตาเนี่ยเอาลงตรุเสียยี้อ่ะตึ้งอยู่ห้าล่ะมามาเออตึ้งเสียยี้ตัวแล้วตึ้งเสียยี้อ่ะบาคุปปะเนี่ยเสียยี้เสียยี้สิมาตะแม่ขันอยู่แล้วเนี่ยมีดาจาบี อมันเตยะด้วยล่ะก็เสียยี้ไอ้เตยานี้เนี่ยน่ะทําละมาแต่ว่าเยอะจ้ะเออตะเวยี้เนี่ยก็ที่อัตติฐานก็จ้างเลยอ่ะคุณน่ะน้องอ่ะเยรมาหิตุปาโรวาเดตาหิตุนตถาคโต
Aha, di tangga niroro, iwan wari, maha damano, di kata yuk ya. Ini kau lupa. Ini kau lupa di apa? Dulu, nangaroh, mulu, edi maha damana juga. Ya hanyi godama. Kau matur kengirega, nara payati ni lah, wai. Kanyema, tu nangga lai bido, jabe tuku ya, nama dana yo, mulu dwajana dwajaro. Edi, Mama dia dah ne, ini tu dia. Kalau yang ini mah, zaman ini aja mah, nampak tipu, begini dia ni. Ha, mama saya. Hari ni begini dia ini lewe. Jadi ini awak kerja, bila jadi ini awak le guru naga. Jadi ini boleh, tiap tiap ni, tiap ngaji, alu perbaik, lalu yang ni dekwa. Sudah malah yang hari ini lagi, ha lah, mama saya. Hari lu ni orang ni bila jadi boleh aja mah lah. อาลองเนาะเนี่ยนี่จะว่าตะยี้เสียยีที่ว่าปรภัยยีซ้องญาเนี่ยยาจีอยู่เพิ่นน่ะหนีจ้องนี่แหละค่ะอะเปียงก็ก็มาพะยาผู้โรดายอะอุลุวีระนบีพะยาซะจีโซกัตตะมะหนีหนองยะเลตะทาวเนี่ยอะเปียงก็ได้อะเปียงสิเฮาล่ะมามาครับอะอะเปียงมาว่าว่าล่ะพี่ว่าเฮาล่ะเอริมาได้เลยเอ็มลานี่ ลุงเรียกอะไรไปเช่นตะทองเนี่ยยะหันดาวองตะทองเนี่ยยาจะอยู่อยู่เด้พระอาจารย์กุรณะจั่วละเลยสรุปเด้เลยวาลีชุบจักก็ลุงนี้ลุงชี้บงก็ลุงนี้ซะดิเพิ่นเอ้ยนี่ลุงเรียอคุกาละหลุบ่ทุนชาจาเอมตะนี่ทุนซาเนี่ยอย่าตะคู่ป้อละเลยลุงนี้ว้ายอุจิเลยโกธรรมพะยาเม่นตะกว่าตะทองโนยะหันดอ นี่เลยจั่วละเลยสรุปลูกเนี่ยอกงุไส้ใส่งูครับพี่แล้วจี้ยาได้ปยิตาหาดวาฑะตะนุฑิตะเซนะ2ใบจั่วเลยฮะมามาครับเออแล้วเราปิ้นท่านเนี่ยจี้เจอได้ปยิตาจี้ก็จี้ปิ๊ดแล้วตะเกเรดิก็พะยาได้พะยาจีนอมุอยู่ปิ๊ดแล้วนบีกะอูลีเวรากะตะบะจี้ก็พะยาจีนเนี่ยนอกกะนบีกะตะวะก็อเลกะฮะล่ะมามาอ่านอกซ้อมก็กะยากะตะบะเอดี พญาศีเนี่ยอุลุเวรากัสสปะเอนดีกัสสปะเอกยากัสสปะเอไอ้นี่โลบะเนี่ยนอกก็ชินตะทาวไอ้นี่ก็ทายาไม่วนตัวได้คาจ้ะแล้วญุยวาจีใต้นี่ไม่ต้องดูล่ะอุบะมาครับมาเลยครับไอ้นี่โหเนี่ยญุยเนี่ยคาก็เลยชินตาดิบุตรเนี่ยชินมาล่ะนูหน้าป้าเนี่ยโหอ่ะดิเตยศีอาจีเนี่ยดาเว้ยปรภัยซ้องญาเนี่ยโหอ่ะจะส่องดูเฮาล่ะมามาครับไอ้นี่ก็มาลูกนี่ก็บ่ได้ผิดจ๋าโดยสอตันเตยผิดจ๋าแม่นๆเลย ขยาดีตาโดนนี่แหละลูกขยายีอุลุเวรานี่มีหันนี้โกรมาบาสุกะเนี่ยขยาผิดล่ะจ้ะล่ะโอ้ฮั่นล่ะมามาครับวัญญีเบยดากะวัญญีเบยดากะไม่มีรู้เลยตัวเราอ่ะปฐมาติดาไม่รู้นี่โหอุลุเวรากะตะบะติฮั่นล่ะมามาครับโกรมาพะยาเนาะดีตะคาลาดีล่ะโหตุลุฮั่นล่ะโอ้พะยาเราผิดตรงอ่ะไม่มีเวลาตะคาลาเลยพะยาผิดเนี่ยสรุปนัมบะติปฐมาอุลุงตั้วได้เฉยมั้ยฮอดล่ะอุบะมามาครับไอ้เราตู้รอไม่มีมู อุลุเวรากัสสปะเนี่ยดีกัสสปะกยากัสสปะสุดาก็เอ้ยมกระไดมาโหลุลิยอผิดนี่แหละเสียรอยี้นี่ผิดတော့မှတ်မိတယ်ဒီပုံပုံကြီးတွေကပဲတပည့်လားကောဓမဘုရားကပဲဆရာလားဘုမဟုတ်ကောဓမဘုရားကပဲတပည့်လားဘုဥလူဝိရကัสสปะကြီးကပဲဆရာလားအဲဒီလူတန်ရပြစ်ကြတာဟိုဘုရားရှင်ကလည်းသိတယ်ဥလူဝိရကัสสปะကလည်းယုံကြည်တယ်ဒီလူတော့ဘယ်လိုဖြစ်နေကြပြီတို့တို့တို့ဘောဟုတ်လားတကား ဥပမာဝင်တို့တို့တို့ပြောကြတာပဲတော့ဟဲ့ဥကသမကြီးကနောက်ကလားဒီယဟန်ကြီးဂေါရမကရှိတာသွားတယ်ဆိုတော့သူကဆရာပေါ့ဟာမဟုတ်နိုင်တာကွာသူကသမကြီးကကျော်နေတာကြားကြလာပြီမင်းယဟန်ကြီးဂေါရမကတနေ့ကမပြမှာဟုတ်လေအဲ့ဒီလူတွေယောက်ျားတွေမိန်းမတွေပိဿတွေမှာအမြင်ခုန်ဖြစ်နေကြတာကပြီးတော့ဘုရားအဲ့ဒီဥလူဝိရကသမကြီးကလမ်းဘေးကဒုဒုထိုင်နေကြလားဒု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 ဟာ ဒီကမမရိုက်ရှိခိုးပြီးတကလားဂါထာပေါင်း60နဲ့အာဒီဟာဥလူရာကသပါကြီးဖြစ်တဲ့ငါဟာဟောဒီအခုငါလက်အုပ်ချီမိုးပြီးတော့ရှိခိုးထားတဲ့ယဟန်ကြီးဂေါတမရဲ့တပည့်ဖြစ်တဲ့အကြောင်းကိုဂါထာ60နဲ့ကျောက်ထားတယ်အကြောင်းပါတယ်ဟောက်လာဥပမာမှန်ပါဗျာအကြောင်းပါတယ်ဟောက်လာဥပမာမှန်ပါဗျာ ဒါလည်းဒီကာထာ60ပြုထူတာဥပမာလို့ကြားဥပါလိမ့်မယ်မှန်ပါဗျာအဲဒီတော့ဘယ်လောက်တကယ်ပြင်းပြင်းထန်ထန်နဲ့
ဒါပေမဲ့ပိဋကတ်တိဟုတ်ဟောသောင်းင်းတဲ့ယာဇီမျိုးတွေဝင်လာတဲ့အခါကျတော့မှပိဋကတ်ယာမင်းကလည်းမင်းညာဟောခဲ့တယ်ဒါဘုရားတို့ကဂရိခံခဲ့တာရှိတယ်မို့လားရှိပါသေးတယ်ဟာဘုရားဖြစ်တဲ့အခါတတိတော်နိုင်ငံတော်ကကြွားခဲ့ပါဆိုတော့ပိဋကတ်ယာမင်းကလည်းပဲအရှင်မြင့်ဟိုကနေစီးပြီးတော့ဒါပေမဲ့ကျိုးလို့ဆိုးလို့ဟုတ်မလားမှန်ပါတယ်အဲဒီလိုတကယ်လေ ญาติโยมมีอยู่ยောက်ตัวได้คาจาတော့เสียเนี่ยนะปริศนาดีก็เลยไม่เสียญาไม่เสียพระญาณนั้นตั้วไปแล้วดกาจีนี่ก็อุโลอาญาติเตียนาจะได้ตะโชยหันผิดจาได้ไอ้นี่ลูกษาดีเนี่ยตะกระเพชนี่จ้ะတော့กาอะจินกูรอญาติเนี่ยอัตติสิมัตติรุพุทธะตาบะลောက်อายาเด้ลูกตัวเนี่ยตะกระเนี่ยนี่ข้องจีนี่มีญดกะมะยีก็เม็ดซ้องโทรออกข้องจีนกูอุบะมาเนี่ยมามาครับ ဓမ္မကြီးတွေကတော့မပါဘူးစာရင်ပါတာပြောတာဓမ္မကြီးတွေဟုတ်လားဓမ္မကြီးတွေကဘာနဲ့ဖြစ်လဲဆိုတော့ဘာနဲ့လဲယဟန်ကြီးကတော့မှကြွားတာတကယ်တော့ယဟန်ကြီးမျိုးသားတွေကိုသိသိဆရာရဲ့တပည့်တွေလည်းကုန်ပြီးခုဘုန်းကြီးကတုံးတွေကြီးဖြစ်ကုန်ပြီအဲဒီတော့ဓမ္မကြီးတွေကသူတို့ကကြွေးကြော်တယ်ဘယ်ကြွေးကြော်လဲအပုတ္တကဒါယပတိပါနောသမနောဂောရမောအခုကာလခေါ်တဲ့ကြွေးကြော်တာမျိုးပေါ့ มามาครับลามโนกรมอยหานี่กรมดิอาปุตตกาตายาตาตมิอัศอนวยปัจจิยาลุงาปฏิปันโนจินจันโนมีธรรมะนี้ก็ไม่คันนั้นอยู่แหละตาได้มาหรอล่ะมามาครับเอริสาได้มาดิโลขึ้นแล้วแค่นี้แล้วธรรมะจีนี่ก็ตะกระเทชมละท้องๆนี้นี่ล่ะไอ้ล่ะเนี่ยกูตะกระเทจิมัวตะมวยขึ้นยาจูมาหาล่ะอุบะมามามาครับเอริอะไรมากะอูตรงว่าตะกระเทตรงมาดิ ဟုတ်တယ်ပါဗျာအဲ့ဒီတော့ကယာဇီမျိုးသူတွေကသလောကံခေါ်မှာပေါ့ဟုတ်လားကြည့်တော့တာမှန်ပါတယ်အဲ့ဒီကြည့်တော့တာကဝေတရတာယပฏิပါနောသမနောဂောရမောသမနောဂောရမောယဟန်ကြီးဂောဓမာတိဝေတရတာယငါတို့တွေကမှုဆိုးမာတိဖြစ်ကုန်ရလို့ငါပฏิပါနောကြည့်ကြတော်မူအဲ့ဒါတော့ဟုတ်လားမှန်ပါတယ်အဲ့ဒီလိုဒီနောက်ဆုံးနောက်ပိတ်ဆုံးကြတော့လည်းပဲအဲ့ဒီလိုတကယ်တဲ့ ထိတ်ချင်အရထဲမှာကိုးကားတွေဖြစ်နေကြတယ်ဟုတ်လားဘုန်းကြီးတွေဆုံးမကြွားတဲ့ခါနဲ့အမှန်ဆုံးတော့ကတော့ဓမ္မကြီးကလောက်တာမှန်ပါဓမ္မကြီးကထုတ်ပြမှာပဲပြင်းနေရေးမခချင်းဆောင်းလို့မယူရင်သူတို့ချက်တဲ့ဆိုဆိုတော့စကားကောင်းမှာမဟုတ်ဘူးဟုတ်လားဒါပဲလုံးနေပါတယ်နဲ့အဲ့ဒီလိုဖြစ်နေတာအဲ့ဒါဘုန်းကြီးတွေဆုံးမကြွားရင်ဟိုကနေဓမ္မကြီးတွေကအဲ့ဒီဟာတွေပဲရွတ်ကြထိုးကြသူတို့ရ
ไอ้เจ้าพ่อนี่เลยจนชงมาไม่ว่าวิญญาณกูบัดนี้นี่แหละพระยาตั้วเจ้าได้นะตั้วพระยาดีโลดเป็นขึ้นนี่ด้วยเป็นแต่กว่ารู้สระว่าว่าธรรมะนี้นี่ยึดแต่กาถาลูกกูยะหาดอดีกะพระยาจောက်จ๋าอาละตองขอมหาธรรมโนอาละตองขอมหาธรรมโนมากระดานังกูได้ประจังสัพพิติเนตวานะกันตุดานีมีกะดี มหาธรรมโนยะหันนี่โกธรรมะนี้มกรานังมกราไตตูโรอิดูไสปะจานตองงาลงกาโกยานิยูมิโรจิอาตโฉโจมมมขยีถ่ายเอาอยู่ละแกเลยนี้สัพพิติสิอาลงโนตัยสีตะติผิดแต่หยอกจ้าดิโกนะวิตวานาตาธนาบังโกตูยิซองตุตุญะกุญนี้ ดานี้อีดานี้ยะคู่จั่วลาတော့အချိန်၌ကံပဲသူရခြင်းပဲသူလင်ယူနဝိတတိတရားပြ၏အတင်းအဓမ္မတူဆောင်နေလတာနီးအဲ့ဒါလည်းဓမ္မကြီးကတောင်းတာနေချိန်တာနေလည်းသူကဟိုရတဲ့ဆုံးသွားတဲ့ခါကျတော့ဘုန်းကြီးမကြကြဟိုကနေတွဲတွဲတွဲအဲ့တော့ဘုရားကပြန်သင်ပေးတယ်ငါလူတို့ဒီလိုတော့ခမ်းမနေကြနဲ့ဒီလိုကမှဒီလိုစောင့်မြောင်းပြီးတော့ အချုပ်ကြီးအကြောင်းနေလို့ရင်မင်းတို့ကလည်းပြန်ပြီးတော့နည်းနည်းပါးပါးတော့ချုပ်ခဲ့ပါအဲ့ဒါဘုရားကပြောတယ်သူဟုတ်မလားမှန်ပါဘုရားကလည်းသူတို့ကထားလေးလိုပဲအဲ့ဒါလေးပြန်ညွှန်ကြမင်းတို့ဒီဒါဒီလိုတက္ကမကြီးတွေရွတ်ဆန်ကြရင်မင်းတို့ကလည်းဒါလေးပြန်ညွှန်လိုက်ရတယ်အဲ့ဒီလိုဘုရားကပြောတဲ့ခါထားလေးကဥစ္စာမကြီးတို့ကြီးရဲ့မာတာပါဥစ္စာကကြားပါညွှန်ပြောနေတာမဟုတ်ဘူးတို့ခိုက
Dhammina dathagadam Dhammina niyamananam ka om dunya vijanadam
มาวีราจีเมตตอลงหน้าชื่อมูจาคงเนาะพระญาติกูรอเมตตุดีตัตตมีนาช่างมานอตุรองกองเตยาโดอิอสีอสีเพิ่นเมยันติเบดุโกมะสุฮอพอญุญญะทุมมาอยู่ติซองเนาะมูจาลีคงนี้ธรรมีนาเตยาตะเจเนยมานานานตุยซองญาคงเนาะพระญาติอาศัยอยู่เนาะอริยะปะกูรุอาออกตุยาญูสุซองญามะกาง ไฉ่สู่จริงๆกาเบมาอจุปวดุเสียนี้บ้ามาจุไม่ผิดธรรมะจริงๆโตตุกะมาเตยาทะဖြင့်ไอ้ดิขะญาติญาติโยมูลาดิเตยาฮ้อพี่တော့ตู้ท่องน่ะบ่ป่าวแต่เตยาทะဖြင့်ตันตระวุกะข้าล่ะมามาตันเตยาวุฑุกขะก็ลุ่ญหยอกยาลุ่ญหยอกจ้องขึ้นแต่ตัวก้าวนี้ญิญญะต่อเตยาโห ที่จะมังกรวาญญ์ญาติญิเนี่ยไอ้ดิลูกนี่ป้าล่ะจ๋าบาลูกไอ้ดิลูกเปลี่ยนนี่ฮอดได้แหละค่ะดียะหันเนาะยะหันเนี่ยเปลี่ยนสร้างสุขพระญาติก็ลาลิไปอ่ะนะไอ้ดิหลอกตองพระญาติกูรณญาติลงงานมาวุฒิยะวาหมาอ้าวนูเนาะมูล่ะฮะมามาครับเอ้าเจ้าญาติโยมนี่ไปมะดาเมงก็เลยเตยอ่ะนะลูกอ่าดิวิลุวะเจ้า วิลุวะอุเยนีหลูรุไอ้ดิมายะหันตะทองเนี่ยท้าพระญาติกูรณญาติเนี่ยละกว่านี่สิไอ้ดิสงฆ์วินรู้นอกจะเราไม่ใช่หรอกดาดิกูจอกกว่าหรอล่ะมามาครับไอ้ดอกปิญญาระเมญีเนี่ยตอดาบันดีรู้ไอ้นี่ดอกกูพระญาติเนี่ยดิวุฒิยะวาทุบปัตติเลยอ่ะกูกูเล่นรู้ดิบาเลยอาฏิฏฐปริยายะทุกข์ก็แท้ล่ะแกล่ะหรอล่ะมามาครับอาฏิฏฐปริยายะทุกข์ก็แท้ล่ะพี่ดอกกาอะกูชินะทองเลยยะหันดาผิดตัวไปดี บาลีบุตรยามอกลานุเลยยะหันดาดิขึ้นลูกเอกตาวกาจิติขึ้นจาบีเอ้ตะหลอกดิพระยาตาธนาโดมาหนวาหญ่อมมายะหันโดบังบะหลอกขึ้นลาตะเลลูกสรตะท่องต้องหญ่าจ่อล่ะฮั่นล่ะมามาครับอ๋อมีกระดาษองค์เตยานาจึงคาลงว่า60จ่อเนี่ยสรตะท่องต้องหญ่า60จ่อบ่ฮั่นล่ะมามาครับเอ้ตะหลอกดิซะพี่รอลาแก่เดตาธนาโดหาดิยะนี่ตันยุสุบ่าโดฮั่นล่ะมามาครับอ้ายะนี่ตันยามสรดิแท้มั้ย တရားဤအစဉ်အဆက်ပဲဟောလာရအမှန်စင်စစ်ကပထမဆုံးဘုရားရှင်ကိုရောမြတ်ရဲ့တရားတော်သူလိုက်ပြီးတော့အတ္တအစီကိုနှိပ်ပြီးတော့ထုတ်လိုက်ရင်ဦးဇင်းတို့အတွင်းအစ္စတိကယရဏ 6 ပါဆိုတဲ့အပြင်အာယုံ၆ခုဟုတ်လားမှန်ပါဗျာအဲ့ဒီဆက်နှစ်ခုဆိုတဲ့အစ္စတဗဟိတာဒီနှစ်ပြင်ကိုသိသိချာချာမြင်လို့ဒီဘုရားရှင်ကိုရောမြတ်ဟောတယ်ဟုတ်လားမှန်ပါဗျာအဲ့ဒီဒီနှစ်ဒီအတွင်းရောပြင်ရောနှစ်ခုဟာအမတအရေးကြီးဦးဇင်းတို့ဓမ္မစကြာတုန်းကဒါမပါဘူးလားဆိုတော့အမတန်ဒီသိမြုပ်ပြီးတော့နေတဲ့လျှို့ဝဲနဲ့နဲ့ခက်ခဲလာသွားဒီဓမ္မသဘာဝတွေပါတယ်ဟုတ်လား မှန်ပါဗျာအဲ့ဒီတော့ဒီဓမ္မစကြာအနတ္တလက္ခဏဆုံးကြတော့ဒီဓမ္မသဘာဝတွေကိုအမတန်ဒီလက်ကျင့်ပြီးသားဖြစ်တဲ့ပြည့်စွဲကြီးငါဥဒုလောက်သာလဲထုံထုံဖောက်ဖောက်အကျဉ်းသဘာဝရောက်အောင်သိမြင်သွားနိုင်တဲ့တတ္တိရှိတာဟုတ်လားမှန်ပါဗျာအဲ့ဒီအခုအာတိတ္တပရိယာယသုတ်ကြတော့ကဘုရားရှင်ကလက်တွေ့ကိုင်းကြတဲ့တရားမျိုးဟောလားဟုတ်လားမှန်ပါဗျာ လက်တွေ့ကိုင်းကြတဲ့တရားဆိုတာကမျက်လုံးကိုင်းကြတယ်နားကိုင်းကြတယ်နှာခေါင်းကိုင်းကြတယ်အသိဘက်ကဟာရယဆိုတာကိုင်းကြပြီးတော့အဲ့ဒီ၆ခုကိုပိုင်ပိုင်နိုင်နိုင်တကယ်တိတကယ်မြင်လို့အဲ့ဒီ၆ခုနဲ့အပြင်၆ခုတိုက်ဆိုင်မိခြင်းကြောင့်ယာကဒေါသမောဟအစရှိသောလူသားတို့ဤတဏ္ဍာအစဉ်၌ဖြစ်ပျက်လေဖြစ်တတ်တယ်ကိလေသာအာသဝ တရားတွေကအဲ့ဒါကြောင့်ဖြစ်တယ်လို့ဆိုတာသိရင်အဲ့ဒီဟာတွေကမဖြစ်အောင်လုံပြီးကခက်သေးတာဥပမာမဟုတ်အခက်ပါမခက်ဘူးဟုတ်လားမှန်ပါဘူးအဘာမှထူးထူးတွေလုံနေရမလို့ဟုတ်မလားအဲ့ဒီမျက်လုံးနဲ့ရူပါယုံနဲ့တိုက်ဆိုင်မိဘူးနားနဲ့သတ္တာယုံနဲ့တိုက်ဆိုင်မိဘူးအဲ့ဒီလိုတိုက်ဆိုင်မိတိုင်းတိုက်ဆိုင်မိတိုင်းမှာသတ္တဝါတွေမှာဖြစ်ပေါ်တတ်တဲ့ သောမနတ္တဒေါမနတ္တဆိုတဲ့ဒီတရားနှစ်ခုဟာအာကန္တုကတရားမဟုတ်ဘူးလားလို့ဟုတ်ပါဗျာအာတကားဥပမောင်တို့ရဲ့
London asin naik. Amir dan kewap itu ni dia dia lah. Hau bau. Hau bu. Hau lah. Mana dia? Adi ayu ni tayfai ni dia kajaro ma. Ni dia dia bola dia. Hau lah. Mana dia? Adi lawa jalan ayu. Izadi ka. Padara ne. Bayda ayu nak ku jayu ni dia kajaro ma. Bola. Tu nego inga sini lah tu. Mesti. Ari masih ada dia ni, boleh lari di perisa tempat mana dia ni. Ya sih, dia ajau nak kunci ni nega, cekune, nasi ni, ubayu nak ku. Ari nak ku buat itu mizin jauh, di bawah set, berbau ni sila jale. Di bawah dia ni, aku ya pido tua sih, ari cekune. ยุบ่าวถิ่นไหลหาล่ะมามาสักคนเนี่ยยุบ่าวถิ่นไหลยุบ่าวก็แลยุบเป้สักคนก็แลยุบเป้ไอ้ที่ยุบๆขึ้นที่บ้าหมู่จังผิดบ่ลาดอนอกถัดเตียสุหาเวนี้เนี่ยมาอนิจตายะเนี่ยปิสงเนี่ยเตียมาผิดไหลสุดาไปไม่ไหนไหนนี้ติอ่ะหาล่ะมามาครับไอ้หลุไปไม่ไหนไหนนี้ติฤาษีอจุงหาดิอาฤตปริยายะตุมา พญาก็โหเปลี่ยนตะเท่าลูกพอยะฮั่นล่ะมามาครับไอ้เราอุเรนโคกาลาจาจาเนาะแหละเว้ยนี่อายุงาบาอายุ6บาฮั่นล่ะปตาติยุ6บากูเล็กไก่ท้าพี่รออุบามังนูสิ้นซายินดาเล็ดติสิ้นซาดานี่ฮั่นล่ะมามาครับเล็ดติเล็ดติปัญญาละกาฮ้อดาบ่ฮู้ดอกไอ้เราคนเนี่ยสิเนี่ยคนเนี่ยอะไรคนนั้นเนี่ยโกจ้ายะได้สุดะเตียกูกูไก่โกอี้มนะโกอี้หริยะเนี่ย กูไหลสิ้นซะหิงปัญญาละก็ฮอดาเดกูพี่รออโจชิอยู่ล่ะใช่ป่ะจ้ะดีแล้วก็อุบามังนูเนี่ยตะกั่วดีอะกูเตียนาเนี่ยปริยัติดีมาตะบ้อปอกกูก็บาเลยสรุปกูมาชื่อเตียฮั่นล่ะมามาครับเตียจากูมาตี้สรุปเทพมาสึกจ้าพูดเลยมุล่ะจ้าพูดอ่ะจ้าพูดเตียจากูมาสรุปบาเลยสรุปไอ้นี่เตียเนี่ยอะยิงงามผิดดิตะแกตะบาวะอฉีงามผิดดิ ที่เนี่ยสิหน้าๆเลยอากูมนะสุดดิชอบกูอ่ะกูไปนี่มุล่ะกูไปนี่เอ้ยกูไปนี่สิกูมาชี้นี่ละเนี่ยนี่เป็นอะไรรู้ตัวเนี้ยตะกะสิตั้วพี่แล้วตองอยู่ยะมั้ยอ่ะงั้นล่ะมามาเอ้ยอยู่บายุงสระก็เลยเว้ยสระลงกะนี่อึดมาอัญญะสิฮั่นล่ะเบ้ไฉนรู้สิเฮาตะมะล่ะมามาสิอ่ะตะดาอยู่สระก็เลยอัญญะสิฐานายุงยะตังพุทธบาลธรรมายุงสระก็เลยอัญญะสิ เอ้ยอายุ6ปาก็เลยดอยี้กูท้าไปแล้วนี่รู้ฮอดล่ะมามาเนี่ยดอเรซ้อยอ่ะดูเว้ยอุบามาเนี่ยเสร็จกูตอตะกานะสีวากายะมนะสุดะเอ้ยนี่6ลงเสร็จหาตะแกไผ่ดอยี้เนี่ยไล่ซ้อยอ่ะดูเว้ยวิปัตตะกานะยะตะพุทธะบัตรฮอดล่ะดำมาสุดะเอ้ยอายุ6ปาดอยี้เนี่ยมาเนี่ยสิไล่ๆพี่แล้วต้อนเนี่ยแหละขันธา 7 นี้สุดะตะบ้อปอกกว่าล่ะมามาปอกไปอ่ะตะบ้อปอกหิงเอ้ยเสร็จกูก็เนี่ยดอยี้ได้ไล่ซ้อยอ่ะตะทีนี้เนี่ยดอยี้อ่ะ 7 ดีเด้ อะไรคุยกันสิดีเนี่ยเวรเวรยิบปะตวนอยู่แค่นี้อ่ะเลิกกูไม่เอาผิดตัดเลยฮะล่ะมามาเอ้ยอีไอ้ไดเนี่ยอีเวนูอุบามังนูโลกนี้เด้มาดิอยากจะให้ไม่มาเลยสุดะตัตวะนี่อ่ะเสร็จตะลุงตะลุงนี่เนี่ยตะโบท้าพี่แล้วล่ะดีคุณเนี่ยบอกเลยวิปัสสนากานะยะตะพุทธะบะธรรมะสุดะไฉ่ดอยี้นี่เด้มาอ่ไม่ดอยี้นี่เด้มาตั้วนี่จ้ะล่ะสิจ๋าอ่ะแม้เอ้ยหาติมา ก็เสกกูลาพี่แล้วกูก็ไฉ่ดออ่ไม่ดอเด้ล่ะอ่ไม่ดิไม่วินนายเอานักนายเอาไม่นี่นายเอาวินพี่แล้วไม่ชุบนายเอาลูกกูดาวงอ่ะบะดุดาวงเลยสรุปเสร็จสมัยดาวงมุล่ะอุบะมังเอาไปฮะเสร็จไปทีละอุบะมังดาเว้ยไอ้เนี่ยไม่ได้วินนาก็တော့อุบะมังอ่ะไม่ชี้วินพี่แล้วกัมเมกัปปิไอ้นี่จะยิ้มเลยတော့ไอ้นี่ไม่เลยยินบาพี่ไม่เลยสรุปนูทุกข์ครับได้จ้า มิมิรู้ตันตยาบวชมาเจริญเจตสาธิแล้วนี่จ้ะแล้วตัตวะนี่มาอเยจีตรงนั้นดิเสร็จจีเว้ยไอ้ละดิเสร็จจีก็แห่จีไล่ได้ไอ้คาจ้ะတော့บาติเลยบามาไม่ดุแต่กูก็ตะกานะสีวากายะมนะสุดะดิ6ข้ออเปญญาอุบามังบาญาปูด้วยดิไม่ดุหรอกไม่ดุเอ้อล่ะคงไม่หมดล่ะมามาอย่าคงมาสิ Aku ini, dengan majid ini, dengan ini, dia ni ada. Di kau kau bersih dia, yau jahat, di sini, main mah bersih dia.
အဲ့ဒီတော့ဒီ၆ခုကပူရလေးရှိတယ်လို့ယုံကြည်ရင်ဒါမလို့ရဘူးလားလောကနဲ့အဲ့လိုကြီးအဲ့ဒီမှာဒိဋ္ဌိဖြစ်တာဟုတ်လားမိစ္ဆာဒိဋ္ဌိဆိုတာအဲ့ဒါပဲဒီ၆ခုကပူပြီးတော့ရှိနေတယ်ဘုရားကပြောရင်းကဒိဋ္ဌိကဒါပဲမင်းတို့ဘယ်လောက်ပဲဖြစ်ဖြစ်ဘယ်ကတော့ပဲဖြစ်ဖြစ်ဒီ၆ခုကမပူရဟုတ်လားမှန်ပါဗျာဒီ၆ခုအတိအဆုံးရှိရ ဒီချောက်ကမပူရဟုတ်လားမှန်ပါဗျာဒီချောက်ကအပြည့်အစုံရှိရဒီချောက်ကလိုနေတဲ့သတ္တဝါလည်းမဟာမှုဟုတ်လားမှန်ပါဗျာလိုနေလို့လည်းမရှိကြဘူးဒါကြောင့်တိတိကျကျမှန်မှန်ကန်ကန်အပြင်ဆိုရင်မင်းတို့ဒီချောက်ကကြည့်ကြအဲ့တော့ကဘာမှရှိတယ်ဘာသာရေးတရားတွေလိုက်ပြီးတော့စဉ်းစားကြည့်ရခါကြတော့ကဥပမာမောင်းတို့ဒီမောကကြီးထဲမှာရှိနေတယ်ကလာတွေဟုတ်လား မှန်ပါဗျာအင်္ဂလိပ်ဒီအမေရိကန်ဒီလူတွေအမျိုးမျိုးဖြစ်မလားဖြစ်ပါတယ်အဲ့ဒီလူတွေအမျိုးမျိုးမှာသူတို့ဘာသာတွေအမျိုးမျိုးဖြစ်လာတယ်ယုံကြည်မှုတွေအမျိုးမျိုးဖြစ်လာတယ်အဲ့ဒီလူတွေမှာဘာရှိနေလဲဆိုတော့ခုနကငုံကဦးဇင်းတို့ဂေါတမဖရာကပြောပြခဲ့တယ်ဒီ၆ခုတွေတစ်ခုမျိုးရှိနေလို့ဟုတ်မှန်ပါဗျာတစ်ခုမျိုးရှိနေတယ်အဲ့ဒီတစ်ခုမျိုးရှိနေလို့ဘုရားကဒီဦးဇင်
Eddie. You know, Drago, Artin, Tower, Payabo, but I'm not sure. Eddie Tower, Payazza, Badu, and Yabu, Omadi. Dama, yes, you use machine, eh? Cover Azarela, do the Rawa, die, do I do? I may have to be. I may have to be there, the Rawa, you to see the hell, you know. ยุ่งยากครับมามาครับไอ้นี่ยุ่งยากนี่ว่าบลาญญาเลยสิบุทธบาทาว่าล้วนแล้วยุ่งยากไอ้ไรยุ่งยากเราไม่เอาหรอกครับญาบาครับอัญญาชุบได้ดูเรื่องอะไรมามาไม่อุ่นมาเราว่าบาเลยเลี้ยงญาอยู่มามาครับญาดิยุ่งยากเด็ดดิครับบลาเตี้ยทางเลยสิเราอุ่นเรื่องอะไรมาพยายามป้อนให้ขาจาเลยยุ่งยากเด็ดดิอัญญาล่ะสิอัญญาล่ะสินี่ล่ะอุ่นเลย ก่อนมาพะยะก็อาจารย์เตียเนี่ยอโจเตียกูปฐมยกขึ้นจ้ะล่ะฮั่นล่ะมามาครับไอ้เจ้าเตียเนี่ยอโจเตียขึ้นจ้ะเลยสระอุเจนุธรรมเสร็จจ้ะก่อนฮั่นล่ะมามาครับไอ้ธรรมเสร็จจ้ะก็บาโหญีไปจ้ะเลยสระมินูอเมดันตีสีนี่เลยสระปรมูสวะปรมะไอ้สระนิมานะสระธรรมะหาไม่ใช่สระกูบา ถ้าดูแล้วจะดูว่าอาจารย์เนี่ยฮะมามาอาจารย์เนี่ยผิดเด้อพญาไม่ใช่หนูถ้าอย่างถ้าไม่ใช่จ้าตีนี่ชาจะตัวจีเด้อขาจ้าเราอุบาลน้องหนูนั่นเลยพวกอ่ะถ้าเราไม่รู้ดีจ้าเนี่ยมาพูดดีดีจะบ้านเลยตัวจีเด้อเจ็ดเจ็ดผมไม่รู้ดีว่าอะไรอยู่ในหัวผมจะไม่ยอมอะไรก็ เอ้ยเสียอะไรเราบ้างเนี่ยดูนี่พี่เจ้าไม่รู้เหรออินเดียในงานลูกชายอ่ะบาร์บาร์ลุงด้วยคงเคยนี่สิที่ไหนก็จะเราอุ้งเราดูดาบาร์จามุลลาพี่เจ้าไปเลยไอ้ที่มาเดียวเขาอ่ะผู้เชี่ยวคุณอะไรบาร์เดียวเขาอ่ะไม่บาร์เดียวเขาอ่ะไม่ได้ก็ ที่เรื่องนี้ป่ะที่อะไรจะเอาตามเนี่ยที่เรื่องยาเราป่วยเราที่เรื่องยาเราจะอะไรจะเอาตามเนี่ยเรื่องกุโลหูป่วยเนี่ยกุโลหูกันเลยที่ก็กล้าดีแต่ยังได้ยังกล้าไม่ยุ่งไหนเนี่ยตอนที่บาร์นี่ที่กูน้องป่วยได้เลยกล้าดีอยู่อ่ะเนี่ยยุ่งไม่สุดเลยเอ้ากูว่ายุ่งได้เลยมึง
ဒီလိုတော့ဘယ်လိုလုပ်ရအောင်ဆိုတော့အကျိုးဆောင်သွားတာကဘူးကတတိယပတ်စာကိုခံမဲ့တော့ငါကြက်ပြီးကိုယ်ကပုံသားတွေအောင်ဆရာပြီးတော့ငါရဲ့လောက်ဒါတပုဂ္ဂိုလ်သိရမယ်ဒီဘုံဖတ်ဖို့အဲ့တော့ဒီလိုပါဒီပြေကဆွဲဆောင်တဲ့နေရာမှာတော့ဒီပြေခံဆုံးဤပြည့်ရတဲ့ခုပဲဟုတ်။ဘာလို့လဲဆိုတော့မာခုံကြီးဗမာလူနေပြည်နယ်ဘုရားနဲ့သူတို့စီကဤရပညာရှိကြီးတွေသုံးတဲ့အကုန်လုံးသုံးတဲ့ဂါထာကြီးတပုတ်24လုံးကိုကြာကြာလာမှရုပ်ပြလိုက်တယ်ဆိုတော့သူတို့ကခရတအားတော်ဖြစ်တယ်အဲ့တော့ဆရာကလည်းညွှန်ကြားရတာပါလို့ဒီအာယုပြင်ကိုယ်တော်ပြောကြလားပြောရကိုယ်တော်ပြောလားဒီကိုယ်ကကောင်းပြီ။ဘယ်လာလဲနေမလဲ။နားမလည်ဘူး။ဘယ်လိုလုပ်လို့ဒီအရေးကြီးတာပါလဲ။လူပြီးလူယူနေအချာတောက်။အရေးအဖတ်သူကြီးကတကယ်ပြမနာကြီးကြီးရွတ်တူကိုယ်ရည်တိကျကြသသငါလက်ပြထားတာဟာဒီကရာမီလည်းမီဘူးတဲ့အလုံးမမီလည်းဆိုတော့ပြင်းထားလာလို့ငါလက်ပြနေတာဟာအဲ့လိုလားငါကြတော့ရောက်မှာဖြစ်မှာရောက်ရပြန်ပါစေအဲ့လိုလိုလာသည်ဒီမနိုင်ငံမှာနေတော့တိုက်ပွဲကိုဘူးမဇီယာကတိချလို့ရတယ်လို့ဘုရားဒီဒီပြိဿမှာမလာဘူးလို့ပြိဿကဒီကလင်းငါးဆောင်လို့ဒီကလားပြိဿမှာဒါကြောင့်ရောင်းတာဘာလို့ရမလဲဆိုတော့သူကလက်ပါရဲ့ဒီသူသူကကလထိုင်သမားပေါ့လေဘယ်ရောက်ကြလာယူမယ်အဲ့ဒီစကြေးပေါ်ရောက်တဲ့အခါကျရင်မျိုးလုံးမိတ်လက်နှစ်ခုကိုဒီမှာပိုက်ထားပြီးတော့မမရပ်ပြီးတော့ကြာရမ်းတာလေသိစားဝေယူမစားဆိုနေကိုကြီးဆိုတာယူသူဟာလည်းဘာဖြစ်နေလဲဆိုတော့အဲ့ဒီဥစ္စာတွေအတွက်ဥစဉ်တို့ဘာကျူးရလဲဆိုတော့တကယ်ပဲဆရာလေးကြောင်းတာဒီမှန်းနဲ့တာနောက်တစ်ခုလက္ခဏာမျိုးတို့ဘာလို့ဘုံဘီလို့ထွက်တဲ့သတင်းစာတွေမှာဥစဉ်တို့ဘုဒ္ဓဘာသာကကိုလာဝဲမိမိရနေရအခုဘာသာတွေအကြောင်းကြီးတာအဲ့တော့ဘာသာမျိုးစုံကပါလာတဲ့အခါကျတော့ဒီဘူးကပဲချိန်ဟောရမယ်ဆိုတော့သူတို့စီထုံးစံတိုင်း ABC ဆိုတဲ့အခရာသင်တဲ့လူတွေဆိုဥစဉ်တို့ဘုရားဘာသာကနံပါတ်1ကနေပြောပါအကျိုးဆုံးပြောရအဲ့တော့ဒီရပါကတော့ဥစဉ်တို့ဘုရားဘာသာနဲ့ပတ်သက်တဲ့တရားပါပဲတို့ရတဲ့ဒီလူတွေကပထမဆုံးဆွဲထားတာကအဲ့ဒီသူတို့နိုင်ငံမှာသူတို့ပညာရှိကြီးတွေတုံးတယ်တစ်ဝက်လုံးနေတယ်ပွဲသူဒီကုန်းပြီးတော့ထားတယ်ဒီလူတို့သက္ကတာဘုဒ္ဓဘာသာဂါထာကြီး24လုံးဘုအဲ့ဒါ24လုံးဘုလေးပိုက်လာကောင်းနေကြတာပါဘုရားကနားတော့လဲမှာမဟုတ်ဘူးဟုတ်လားယာလမ်ယစီယသမစ္စဘတ်သူဘစီယံယစီယနာပတယံဘကျူ
Yasiyahi durananta satta sukhadana labba gariba madhuri Yasamai ragalave pinai vanapunar dvisho namoha satata Buddhava grisho thayasa bhagavan satasamai namaskurumahi Eliyara dani ganane madaka ne yuswa tegale gomuri Ongo yune yale ne de gramari yadonga Slanji de Zayalu wale mungu Eliyara bhaji lale sudari Baudaya gayaku naka hole de khajan ho Dimula suha isa Eliyara ujino di Juru nengangga lumunya kalau begini, lumia aku, hanya cuma kujenye ngalapa, sama tadi. Kalau sama tadi lusi sudah lah, yudan padan jaya, emdan nakam itu. Udah nol lusia aku tua biar lambi dulu, pada zaman itu ni, tu jadi bila aku sila. Ada lah guru aku. Lai sah. Ada dua barang yang ujian walau beri, sekarang aja lah beri, ujian beri. Jangan lama lagi orang kalau dia jalan ni je ujian tu. Ah, kalau hula mungkin kalau hari tu banyak kami sama tu. Ada dua barang beri, ini dah nak habis. Dua barang sekarang ujian beri, lumi lumi juga. Tanggerai siapa ni? Yu pada ye. Tuh orang kata jibu mubu dana jibu tu kaya nak. Ayah ujian ni. Kemarin tuh orang dia aku sikit niwaya me. Tuh orang aku sikit niwaya ni. Emudah ni nanti dia jadi. Sudah tapi juga sama kita, ujilu Bali doa ni amalah deh aku. Sudah kalau ada di gunung kue bido thari deh kajar doa. Tapi ya, tapi ini ni juga ye. Kalau ini kejauh mampu, ini ada kerja sehari tulis jazan. Mana tulis jazan, kali jazan. Ini kan? Jadi sahaja ini saya buka dulu. Emda ayat apa? Di sini di sini di sini. Nara mahu dulu aja. Ayat apa doa? Hari itu cara hari lepas ujian uji. Nyalih je cara apa sih? Baju lulus sahaja. Luka. Ogla ni gala sudah juga. Ada abis nak awal, dua jangan nak di puri tu baru bakari tu juga tu ada. Eh, ada ujian tu ni. Segala bahasa tu, jenis kerja tu. Emla ini dia kerja tu. Tu dia yupa. Atlahan di sana. Jadi dia tu, ni kena kata dia buka, ujian tu. Mengajar pun tu. Naya lau tinggal, mereka abu tu umiannya. Hari kedua ya sama aku, ini saja hobi aku usulnya, puna nunga. Amin doa di sana, saya tu saliva dia aku, wah, tu saliva udah kita lalu, yupa. Ada guna agak tadi, ujian tu Buddha perasa kunci pun. Jadi saling lepas agak lepas dengan aji di jabu jabe, nab, nathang bujade dia. Yo akhir dia le, tu sahaja doa beri tadi. Di sejarah ramai wasa. Di saling lepas, lak doa ya cepung ya, ada lulu lulu je boleh. Tisaliwaya, padawaya, tibunya. Padi zandi, padi zirin nilbumu, cinyaya.
ပဋိစ္စသမုပ္ပါဒ်ဒီလူလူဟာအင်မတန်ခက်တဲ့တရားဖြစ်တယ်ဘုရားတို့ဒီကောမန်ဒေတာဟောတဲ့ခါဆရာကြီးဒီမှာဘုရားဟောတာကိုယ်တိုင်ကပဋိစ္စသမုပ္ပါဒ်ဝူဝင်ဖွင့်လာနေတဲ့အခါကျတော့ညင်းယူခိုင်သောသစ္စာလူပါသစ္စာသောတောပဋိသန္ဓိသစ္စာကောရမေဝါသာဒုက္ခသာသတုရောဓမ္မာဒီသိဒုစတုသူတုကလာအဲ့ဒီသစ္စာလေးပါရဲ့တတဝါလူကြီးလူကြီးရဲ့ပဋိသန္ဓိနေဘုံရဲ့ပဋိစ္စသမုပ္ပါဒရားရဲ့ဒီလေးပါဟာငားလေဘူးနဲ့ခက်တယ်ငားလေပြီးစကားလာသူများကိုသဘောပေါက်အောင်ဟောပြောအဲ့တော့ဘုရားဘာသာဓမ္မနယ်ပယ်ထဲမှာအခက်တရားလူးလူးစီကအဲ့ဒါမှတ်တယ်ပဋိစ္စသမုပ္ပါဒ်ကဒါအပြာပဋိသန္ဓေရဲ့သတ္တဝါအဖြစ်ကသိစာလေးပါဒီတော့ဒီနေ့မှာအခုသစ္စာလေးပါးကို